YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာเอาว่ะยောက်ลาดิเฮ้ซ้าเว้ยอ่ะเย็นซ้อมยောက်เลยโหอ่ะหมอละเนี่ยเนี่ยไม่อ่ะเนี่ยชูไล่ด่ากว่าพี่อ่ะมาตราเยซาซ้าเราคุณน่ะอชูบ่ออกมาซะเลยนี่ไม่ขึ้นเลยยุ่งว่ะกาแฟนี่ตะกว่าซันด์วิชอยู่ไว้โหอ่ะซันด์วิชกูจะตาเอาจิบาเลยอ่ะพี่อ่ะไม่ยอมยอมพี่อ่ะอซ้าใส่มาอ่ะวินิชิกอมาเราไม่ยอมพี่มาเลยชูชิมาอ่ะ तू ပြောท่าเลยดิกว่าအားလုံးသားနေတာသာလို့ပြီးသွားမှာပေါ့ကွာ။ဗျာ။ဦးမလာရင်မင်းမလာရင်မင်းရှင်းရမှာ။မင်းရှင်းရမှာပေါ့ဗျာ။ဟောဗျာယူပြီ။ဒီကေမှာလေ။ဒီကေဟုတ်ဟုတ်။ကောမာကောမာ။ဒီမင်းမဒီကြီးကိုခံလာ။သူကချင်းတော့မလို့လာ။လာရောမလို့ဝါမှာပဲ။ဝါပြီးတော့မှသူမလာရင်ဘာလို့ပဲရှင်းရ။အဲ့ဒီလူဖြစ်နေ။ခေရခေရစကားကိုကြည့်ပြော။မကြည့်ချင်ဘူးတင်းနေသေးတယ်ကွာ။对啊六人起来呀妈的妈的把这个人灭了我才呀那哥们啊这么闹哇灭了今天爬到六人呀今天已经睡下了你哪不忙的吧六马六你哪不忙的吧你都到六没把六到六六马六完六马嗯哎开路就不用你穿嘛你一路还硬硬你了嘛啦啊不行嘛 ABC 里边太硬了嘛哎အဲ့နန်းနားဆိုတဲ့ကောင်တည်းညီကောင်ကမြေကြာကြာကြောင်းရှိတော့နင်းမြေရင်လည်းမတန်လို့ငါပြောနေရသီးလားအလကကြောင်ကတို့နေတော့နောက်ကြတယ်ရှင်းရတော့နောက်ကြတယ်
那走你先过，那走你先过。你先溜出来了，过走了你。你干嘛溜达？过溜达。你先你那着，送我多少钱呀？没。呀呀呀！不怕嘞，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 不
င်းလိုတိတ်ဘုံတိတ်ကတော့ကတော့တုံးစက်ကြာပါသားငင်းကိုတိမ်မုံစိတ်ကတော့ကော်မှာအိမ်တော်30ကြပါမယ်မိုက်ပြရပါတိုက်တယ်ဗျာတော့တော့ငါရင်မောပါငါရင်မောဟာဟာဟိုးပြေးပါဒီကောင်းကြီးဒီကောင်းကြီးလောပါမင်းလေးမင်းလေးမင်းကြီးလားကောင်းတော့ကောင်းပါဒါပေမဲ့နည်းနည်းလောပြပါရေးဗျချိန်ဒေါကချိန်ချိန်မက်ရှိစေကောကလေးရပါလေတသိမ်ဝေးသီတော့ဟာလော်လိုက်လားဘိုက်ကဲဘိုက်ကဲငါလည်းပြီးပြီသူထမ်းနေနေဟာငါမရေးရတာဟာရောမရေးရလေရေးရတာရေးွားလို့ရေးရလားရေးွားနည်းတော့ငါမရေးရဘူးအမုံနည်းနည်းတော့ရေးွားရေးပါမင်းလောက်စမ်းဟာဟာကောမောမချင်းနေတော့ပါလေစိုးပါဦးမင်းဟာအင်းဒါပဲဘိုက်ဝါဘီဘိုက်ပါဒါကဲကိုအဲ့လိုမဖြစ်ဘူး။အေးမင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်။နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်နဲ့ဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်။မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်ပန်ငါလေးနင့်စာမကျင်တတ်လို့လေမစ္စတာဂီတာမှာနေလို့ထိုင်နေကြခေါ်ရပေးပါလေနင့်အတွက်ဂလန်စားချီကိုစားရပြပြနေရေးထားနော်တတ်ကြောက်ဝမ်းလာနော်ဟုတ်တယ်ဟာဒီကောင်ကိုတခြားမင်းကလေးတယောက်နဲ့ပတ်ပင်းမိတာကငါကစိတ်မနာနိုင်ဘူးလားငါတို့တွေကဂျားရဲကနေစိတ်နာပြီးတော့စားရတောင်ရေးထားသေးတာအဲ့နန်းနောက်ဆိုတဲ့ကောင်လေမစ္စတာဂီတာကိုမလာဘဲမနေဘူးအဲ့မှာလေရေးပြတ်စာဖြည့်ယူသုံးစံမရှိဘူးငါတို့ရေးထားတဲ့စာကိုမကျင်တတ်လို့ဒီကောင်လာရှင်းလို့အောင်ဆက်ပြတ်တဲ့နေအောင်ပြောပြလိုက်ပါပန်းရဲ့လာဟောတော့ဆက်မယ်ထိုင်နေလို့တော့မရှိဘူးလာပါဟုတ်တယ်လာပါလာပါဘာလို့ဘာလို့ဘာလို့စာနေလဲလာတော့ဖတ်တယ်对了，领导啊，这地产，你别说给他，在那浪费钱呀，你考虑一下。你啊，怎么？过一天不让买地了，喏，过一冬天不？哈，哈，买啥来着？现在，我还不进来不给？提纲丢了啊，得找我的。没吧，我现在，我买一些土产 ，T H 的，哦，都那没，难道说，哎，你落土啊？他路里黑哇，你妈妈黑啥的？后半夜的啊，他想让人骗吗？爸，你那里不是你爱干嘛干嘛，搞个别扭没他了？哼，牛，提高我变老六表，还这对样的。
ไม่ได้จุโลโลบ่าวเจ้าจ้างยิมาเราเชยเจ้าจ้างใหม่ลาด้วยเจ็ดสิบ老师那把的呀，俺老师那就是呢，平常那是卡表来，然后俺那身边那面转来台湾来呢，俺那弄那是卡跟俺们表嘛，是公家的。李三毛，你呀俺老表，把你面多少路？嗯，俺排三嘞。哦，俺排三嘞嗦。哎，你呀 ，breakfast 呢？毛那对哦，你能信不啦？个，前天我特别把你骗呢，在地方的 top。他他在说，哦，哎呀，我还没我黑裤吃饭呢，没我的嘛，那地方的 top。那地方你也得咯。哎，你还在上哪边台？你还在哭？小 B， 喏，你表演的流浪里面，你是干哪方面的？俺被电视剧哭，俺文化界的谁给报了你？你俩？哦，你又不讲理嘞！我听你啊，票拿个啥？最好的流浪里，爱的流浪，他是个人，俺会上来的呀。哦，当然你流浪嘞哈。啥嘞？你流浪甩头就完了。哥嘛哥嘛，你嘞？谁帮你有在干个？你弄没给力啊！三年没，刚跟你爸多少钱呗？那卡嘛，刚刚过过的。俺都话你他妈弄大钱没咯？没事，给你妈三礼拜也别开了。嗯。他啥意思啊？嘞？今天白表了呀？不嘞？你弟弟，够俺都能来开。你俺都最少要么的？啊。哎，你弄麻将哪能搞咯？得开麻将咯。你妈他妈罗啊！没嘞，不嘞，别个妈妈，好的，妈要飞机东西，飞机东西，妈我再打嘛，嗯，公公老板也差不多钱嘛，有钱嘛，妈妈妈妈在嘛，你看龙阿妈不生了八路啊嘞，我们那当要是嘛，这这钱，八也比七路呀，够啦，哦，够嘛，够吧，妈路呀，你有八生那七不要没？那比七都要薄膜都都没了，好的八路嘞，烟消没说，你们龙啦，要多不多要，谁那龙阿妈了？够嘛，够嘛。你啊，留了我都在路没见你啊，都在干你我第一个那是，都叫那东西，不要乱来，有点，有点，哈哈。你那怎么？你好，我看见吧，跳龙门嘛，咦，鞋当的。哦，我问你一段，你弄其他的啥的哟？干嘛？嘿嘿，嘿嘿，欧妈，欧妈，阿妈，来，你下班，把干味交给三了，嘿嘿，哈哈，太了，咦，好的。我哎，忙飞机广告，哎，闹钟在讲，哎，嘿嘿，我这里啊，哈哈哈哈哈，这个声音，哈哈，有点你，有点你，你都啥时候来的？嘿嘿，你们一家呗，你还不离？你都在没修路线没？你在家了？啊？都这样，嗯，好，弄个白的，哎，你太少，都嘛的，哎，宝宝，厉害，厉害了，厉害，哎。干嘛我们进来？哦，干嘛我们进来？我另外一台啊。嘿，你啥么好对吧？我。怎么了？你把你台啥来宝嘛？你台啥我们进来路边没去，先别台啥的。好了啦，你啊。哎呦，他妈偏那边很多。啊，好的。偏那我们地也少啊，毕竟路过人又追人了，打地仗的啊，妈被逮上去了呀。啊，被追上了吧？啊，谁来我看上他了呗？他来吧了。如果我那那么丢哇，如果那我们小姨那家了，别麻烦批吧。嗯，哎呀，哥嘛，身上没得老多，都他那边多高个 DH， 都那边多高个 HD 是咯。他多，他们那那些比便宜多了，才毛毛样嘞。便宜吗？他那边啊，哪里？对啊，对啊，没便宜啊，么是过生了，我们奶奶哇。哎，没啊，别在那后面，好嘛，后头路后啊的。没啦，俺妈偏没有说，走路一来在，没得你叫你要家去多比呀。没有，没有。那没没以前的吧，我老没看到那些嘛呗。那不明白。那这张呢？昨天他们人家是张手的嘛咯？他们那是他的，这空的空了，别人来过都看啊。好的，我老没见面的是哪家？呀，好的。
တောင်းမှန်နေစကလုံးလေးလည်းဖြစ်သူတို့မကြည်မနှက်ဖြစ်စီလည်းကလိကလိစကလုံးလေးဆိုပို့ကောင်းတယ်အဲ့တော့သူတို့ကြလိကြလိနဲ့ရော့စီရော့စီဒီကောပါရော့ကြီးတော်ပြီကွာငါစဉ်းစားလို့မရတော့ဘူးရေးချင်ရင်မင်းတို့ကမင်းတို့သွားရေးလိုက်တော့သွားဟုတ်မင်းကလည်းဈေးကန်လိုက်တာကွာငါတို့ရင်လေးချင်းမှမတူတာကွာကွဲပြတ်သွားမှာပေါ့အဲ့တော့မင်းတို့ရေးကန်နေတယ်ဟောဘဘကမင်းကလေးတွေအတွက်လည်းစဉ်းစားပေးရအောင်မယ်လေသူတို့ကလည်းဘူးမသိဘာမသိနဲ့ဆော်ဝါးခံနိုင်ရတယ်ဒီလိုရေးဝါဖြစ်မှာပေါ့ဟုတ်ဘူးလားသောနေရင်ပေါ်မှာအမှတ်တမဲ့မှားရင်းမှုဖြစ်ပါသဖြင့်နေရင်ပေါ်မှာပဲတောင်းမမာသည်လို့ပဲရှင်းလိုက်ပေါ့ဘယ်လိုတော်လဲအဲ့ဒါရော့ဆော့ပင်ရှင်းလိုက်လေဒီကွာလာဖြစ်နေလေရှင်းလိုက်လေยอนะปี้ๆจินได้พี่ล่ะแกเอ๊ะๆๆแต่แม้เนเน่หลู่สาธาก็ก็เก่าดิเนเน่หลู่อีกแล้วแต่กูรู้แต่แม้เนเน่หลู่ดิปู่วี้ปี้สงตัวอ๋อแล้วมาเลยมาลงมาเลยชิชิงเนี่ยตะยุพอพอโดซวยพี่แกแม้ไหลหลู่ไหลอ๋อเนเน่อีว่าชิชิงโหซาเกเน่ชิปันดิตะโลเมมเมงยี้ซาลงจาบาสิตะพี่เฮ้ไปว่ะพี่เอาล่ะลาลาအဲ့နေတာမရောနှစ်ပေါက်ထွက်ခဲ့ပြီးရေးသွားတာဟာတက်တက်ရေးသွားဟမ်ဟာဘာဘူးလဲဟမ်ဟဲ့တော်တော်ရိုင်းလာပြီဟဲ့ဖေတော့ပုံလို့ဟုတ်လားဟာဒါတော့ဖြစ်တယ်ကွာမရောတက်တက်ဆော်လာပြီဘယ်လိုမျိုးမဆွဲတင်လုံးဝကြည့်သူ့ရေนี่เนี่ยตัดออกไปแล้วปงซาตะนูปะมาแล้วไอ้ปงซาเปียงปงซาเปียงอ่ะเว้ยตันเป้ดูอ่ะยอดจ้าลี่หลูไปดีแล้วอ่ะปงต้องมาไปตันอ่ะปงซาเปียงเลยซะอวิสาก็ပြောတော့หมดไต่ปงตันนี่ก็เปล่านี่อ่ะงารู้ตูรู้ขอได้ปงอ่ะคัดยินขึ้นดิลูกตะโบสุดอ่ะခိုင်းရင်ခေါ်ဘယ်လာကျင်မှမလဲအဓိကသူတို့လာဖို့ရည်ကြည်ရဲ့အဲ့တော့အခေါ်ပြောနေပြောင်းသူတို့လာတော့ငါတို့ကဘာဆက်လုပ်ကြမလဲငါတို့တောင်းမှခိုင်းရမယ်လေနန်လန်မထူနိုင်အောင်ကော့ပြရဲရဲဆက်ဆက်စကလုံးနဲ့ကျဲပြမယ်ဒီပွဲကိုဆက်ရှင်တီးခံလမ်းကြောင်းမှန်ရတက်ရမယ်哎呀都是带给你的咯这个马蹄嘎一个不把我们把手拿来帮我记吧啦拿来给你摸来的带你哦你说我爸爸想没给你干嘛呢咋不嘛哎爸妈妈别没别哭别看你了都说有点松懈的大母啊大妈呢没妈的也提个你该见到了闹鸡门闹鸡门呢妈妈的都说也没楼里面空里面有点没对来呢他妈塞不几百我们呢没够高的ဟုတ်တယ်မင်းပြောရမှန်းလေမင်းကလေးတွေကလေမှန်ကိုမတွေ့တဲ့နဲ့တွေ့လိုက်တာနဲ့လေကဘာကြီးတောင်မိသွားတယ်လေဟုတ်ပါကွာဟုတ်ပါအဲ့ဒါကြောင့်မလို့ဒီကဘာဒုက္ခတဲ့စကမ်းပါလေကွီချဲစီးတဲ့မိမအများဆိုတာကာမောင်းတဲ့မိမတွေပဲဟိုဒီတော့ကခေါင်းနဲ့ဖင်နဲ့ညီးလို့မဟုတ်လားဟဲ့ကဲကဲကိုရော်ရောကိုမသူတို့မစီးကလေသူတို့လိုရခီသူတို့အေးဆေးသွားပြီသူတို့ကြားစီးကလေဝင်နေမှာပါဝင်ပါအေးပါအေးပါရှင်လည်းနဲ့နေအောင်ခံစားနေရတဲ့ကျမဘဝဘလို့ပျော်ရွှင်မှုမျိုးနဲ့နောက်ခဲ့တယ်ဆိုတာလေးကိုသိခွင့်ရဖို့ရှင့်ကိုကျမတွေ့ခွင့်ရပါရစေ။မနေ့ပြန်မနေ့9နာရီကျမလာခဲ့ပါမယ်။ပြန်တနာလို့ထင်တော့ပူကြီးနေပြီ။ဒုက္ခပါဘွာ။အဘရေချက်နဲ့မှရေးတာလည်းမဟုတ်ဘူးမင်းတို့လည်းအတိသူ့ကိုစော်ကားတာလည်းမဟုတ်ဘူး။ဟာကွန်မန်နာမည်ကိုရေးပြီးတော့သူတို့အဖက်မှပြဖြစ်ရတဲ့ကိစ္စပါ။ဒါကတော့မင်းမြင်ဘူးကွာ။ခမရီခမရမလေး။ခမရနေတော့မှာပေါ့။ဟာလေကွာမင်းဟာလေ။အော်မဟုတ်ပါဘူးငါမင်းကလေးတွေအတဲနှလုံးကထိလေရှာတယ်။တဲနှုတ်နေလေးတွေဟာ။ဘလို့မင်းဘလို့ပြောလိုက်တယ်။နေခုနပဲမိန်းကလေးတွေကိုမှုချိုးမြှချိုးအာပါတရားခဲ့ပြီးတော့မှအခုကြောင့်လည်းတမျိုးပါလားဒါတွေကိုနေနားမလဲပါဘူးကောမဒီမှာ
ငါတို့ယောက်ျားတွေအသေးနှလုံးပါလေသလဲစည်းလေးတွေလိုပဲသူအကန့်အကန့်လိုက်တကန့်စီခံစားတာမှကျုပ်ပြောလိုက်စမ်းပါကွာတိပါလေဟဲ့ဘုရားမင်းတို့တော့တွေ့သေးပြီလို့မထင်ဘူးငါတို့တွေ့ရဟုတ်ပါပြောငါမင်းတို့လိုစကားတွေကိုလုံးစီပေါက်စီပြောရတာမဟုတ်ပြီသူနဲ့ငါတို့ဆိုတာတွေ့ဘူးလားလည်းမဟုတ်ဘူးဘာတင်းထားလိုက်လဲပြီးသွားမှာမင်းပြောတာတော့ဟုတ်ပါတယ်ကွာဒါမဲ့သူ့စကားလုံးကအတိတ်ပဲပါတယ်ကွာငါတော့လေရင်နှင်းအောင်ခံစားရတဲ့သူ့ဘဝဆိုတော့စိတ်ဝင်စားတယ်မင်းတို့ဟုတ်တယ်ဟုတ်တယ်မင်းတို့ဘာကြောင့်တွေ့ချင်နေလဲဆိုတော့ငါသိပါတယ်တော်ကြာနဲ့တော့ထင်တယ်လို့အမိစားလေးမဟုတ်ခင်နဲ့ဘောကတပုတ်ပုပုမမေးရေဆိုဘယ်လိုလဲဘာဖြစ်လဲအာမိတ်ဆွေတယောက်ဟာဒီမှာကောမှာငါတို့ကတော့လေမိတ်ဆွေတယောက်ပေါ်မှာရုပ်ရည်ကိုတာမီညောင်ညအစင်မဲ့ထားတယ်ဒီလေနေတော့ငါတို့ခင်လို့ရသေးတယ်ဆိုတော့ငင်သဘောပေါက်ပေါ့ဟာမင်းလည်းပဲနော်ဆရာတော်မလုံးနဲ့ငါကပါတော့ဟာချက်နားကြီးရယ်ဘာဖြစ်ငါမတွေ့ရဘူးကွာဟာတေးတာလေဒီကိစ္စကတော့တော်တော်လေးစိတ်ဝင်စားဖို့ကောင်းနေရပထမနေ့ကသူတို့ရေးွားနေတာတတော်မှလားငါတို့လည်းပြန်ရေးလိုက်ကောသူတို့လည်းပြောက်သွားတာအဲ့သူကအကြံစီထူးလို့ရှိရမယ်စဉ်းစားရအောင်အဲ့ဒါဆိုရင်ပထမအဆင့်နေနေကွာဟောဒီလိုလုံးကြမယ်လက်ပြန်ရင်ငါတို့အလုံးဒီလိုလာမယ်ဒါပေမဲ့ဒီနေရာမှာမထိုင်ဘူးခြားနေရာမှာထိုင်တယ်ပြီးရင်ငါတို့အလုံးကသူတို့ဘယ်လိုလူမျိုးလဲဆိုတာအလုံးစောင့်ကြည့်ဟာလို့ဟုတ်ပြီဟုတ်ပြီအိုက်ရဲ့အိုက်ရဲ့လူလဲကြားမယ်ဆိုအဲ့ညာတိတ်ထွက်ဟာเดี๋ยวโหลดไว้อ่ะเมนูไปได้จังก็ซื้อออกใส่เหมือนกันหมดก็เอามั้ยแต่ละเมนูหลบป่ะเมนูตรงอ่ะไม่ได้กันล่ะเฮ้ยเนาะงาไอ้มาจังแกไปพี่โดมาเมนูหาตัวจ้ะดิฮะเฮ้ยอ่ะเมียกันแกชินดิเมียไม่บอกไงเอาตรงก็บาละลงหมดอ่ะพี่ดูอ่ะเฮ้ยอ่ะงากากันเนี่ยเสร็จหมดกูเมียหมี่ยวไปแล้วงาที่มาเยี่ยอ่ะเนาะเฮ้ยอ่ะดูแต่บาเลยดิเกษาเม้นละยีเนี่ยยีรู้ผิดอ่ะว่ะเนาะเม้นมาบ้ามาเล่ไม่ช่องกินนะเฮียยีเนาะเม้นงาเกท้าเลยป่ะว่ะดิเกษาบ้ามาจี้จี้ที่แกไม่ผิดดิป่ะแม่แม่จ่ายเองงาโล4หยกนี้ล่ะเนาะโอเคล่ะตั๋วมั้ยตั๋วมั้ยตั๋วมั้ยโหมาเนี่ยฮะทําแล้วป่ะโอ้ยตั๋วตั๋วThank you.
မရှိသားခဏနေပဲသွားတွေ့ရအောင်တွေ့ရင်ရခိုင်ပြောပါလေအပြက်နဲ့ကိုလည်းမပေါ့ပြန်မလန်တော့အပီကော့ထိုက်မယ်ဟိုကလာတဲ့လူကကြောက်ရွံ့တယ်လားဘယ်လိုမျိုးလဲတွေ့မှလည်းသိမှာမဟုတ်ဘူးဘယ်လိုသူတွေလဲဖြစ်ဖြစ်ပေါ့ကိုတို့တွေ့ရတယ်ပြာနေစေရမယ်ကိုတို့ပြောကြခံနေစေရမယ်ဒါဆိုရင်ပန်းတို့ကလူစိုးပေါ်ကြီးတည်းငါပြီးတော့မာဖီးယားကိုင်းချုပ်တွေလိုဟန်ဆောင်သွားရမှာလားမှိုက်လိုက်ကမတခုနားမဲ့တာကိုရှိရဲ့ဟာမောင်းနဲ့လည်းတခါမှလည်းမမြင်ဘူးရံညိုးရံသားလည်းမရှိပဲနေဘာဖြစ်သူတို့အဲ့လောက်တော့နိုင်လို့ခြင်းနေရတယ်ကိုလည်းအတိကြမသိထင်းတာပန်းတွေကစားချင်တာဖြစ်မှာပေါ့ဟမ်ပန်းဘာမှလည်းမစားဘူးဟိုကတည်းကကြီးရတယ်ဟာအကျန်းကြီးပြောရတော့မဆိုင်ဘူးပေါ့ဟာဒါပဲမဲ့မိမသူတွေကမိမတယောက်ကိုအနာယူရက်တွေယောက်ျားသူတွေကယောက်ျားတယောက်ကိုပြန်ပြီးကစားချင်တာဆိုရောဆိုင်တို့တော့ဖြစ်လာပြီအဲ့ဒါပေါ့ကြောင်းတော့လို့ပေါ့ဟာသူကရှိလိုက်ကိုကကြောလိုက်သူကရာစကားပြောလိုက်ကိုကပြန်ကောလိုက်နဲ့အဲ့လိုမျိုးလို့ကကြာပြီဟာဘာမှမဟုတ်တဲ့ကိစ္စတစ်ခုကိုပြဿနာအကြီးတစ်ခုဖြစ်အောင်တိဆောက်ပြီးတော့တွေးနေအောင်လုပ်တဲ့သဘောမျိုးပေါ့ဟာဘာပဲဖြစ်ဖြစ်လှုပ်ရှားမှုလေးတစ်ခုရှိရောကိုလည်းကိုတိရပေါ့ဟာဟာလေမင်းတို့ကကိုယ့်ဘက်မပါတော့လားဟုတ်ပါမှာပေါ့ဟာဟိုရွေချက်လေးတိထားတော့ပိုကောင်းတာပေါ့ဟာအပိုင်ကောနိုင်မှုဆိုတာကိုယ့်ဘက်ကလည်းအပိုင်ကျောနိုင်မှုလို့လေနော်အဲ့ဒါဘယ်လိုလုပ်မှာလဲဟာငါတော့အနိုင်ယူချင်တာပဲတိရဟာဘာလုပ်ရမလဲဆိုတာကမစင်စားတယ်အချိန်ကနိုင်ဝက်ပဲကျန်တော့တာဟာကိုယ့်ဘက်ကနိုင်ဝက်တစ်ခုမှရှိပဲနဲ့ကောလို့မဖြစ်ဘူးပြီးတော့နေဟိုနေ့ကရေးခဲ့တဲ့စားရတယ်အရှုံးပေးရလေးတန်းကြီးဟာဟာပန်အဲ့ဒါညီညံ့နေအောင်ကိုတကားမှမတိဘူးမမြင်ဘူးတဲ့အုပ်စုတစုကိုလွတ်သွားမှာဆိုအပိုင်ချီလိုက်တာဆက်ကောနေထွက်ပြေးသွားမှာပေါ့ဟာဟာငါဆိုလိုတာဒီလိုဟာကိုမတိတဲ့လူတယောက်ကိုစကားတစ်ခုပြောလိုက်မိတယ်အဲ့ဒီစကားကအဲ့ဒီလူအရင်ထိခိုက်သွားမယ်ဆိုရင်နင်တို့အဲ့ဒီလူဘာပြန်လုပ်ပြီးမလဲတောင်းမှရမှာပေါ့ဟာအဲ့ဒါလေအဲ့ဒါပဲပေါ့ဘာမှမဟုတ်တဲ့ကိစ္စတစ်ခုကိုပုံကြီးချက်လိုက်မယ်အဲ့ဒါကကိုအရင်ထိခိုက်သွားတယ်ဆိုတဲ့ပုံစံမျိုးလုပ်ရမယ်ဒါမဲ့အခုငါအဲ့နားလေးမှာထင့်နေတယ်ဟာချက်ရလည်းမရှိတော့ဘူးကငါတော့ဈေးသွားပေးရအောင်မယ်သူကလည်းမသွားနိုင်မလားနိုင်ဟွေးချိနေဆိုတော့ဟွေးဟွေးချိဟွေးချိမင်းတို့လေဒီလူချင်းတွေခဏလောက်ပေါ့ဟုတ်ပါဘူးခဏခဏခဏနည်းနည်းလေးကြည့်ရအောင်ဒီကကြာစီးရပါလေရပါဘူးလို့လေဒီလိုလို့ပေါ့သူကရာချောပေါ့ဒီစမ်းမှန်တယ်ဟုတ်ပါဘူးသူလေးချင်းချင်းတော့ဟုတ်ပါဘူးခဏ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 တော်လေးလိုပဲလေဝင်လာတဲ့တယောက်ကလေဝီချက်စီရမအရန်အောင်ကြောက်နေလို့တော်လေးရဲ့အဲ့ဒါလေအဆန်ပေးစီကြည့်ချင်လို့နော်ခဏလေးပဲခဏလေးဟုတ်တယ်တော်လေးဟိုသူ့ကိုလေအဆန်ပေးစီလို့အဆင်ပြေတယ်ဆိုလို့ရှိရင်သူတို့ကလည်းဝယ်ပေးရမှာအဲ့လက်ဆောင်ပေးရမှာလို့လုပ်ပါတော်လေးနော်ခဏလေးပါတော်လေးရဲ့နော်ကိုချင်းကိုချင်းနေပါနော်နိုင်ရွက်တယ်နိုင်ရွက်တယ်တကယ်နိုင်ရွက်တယ်ဟုတ်တယ်တော်လေးနိုင်ရွက်ပြရတယ်အဲ့လူနာကိုလေတွန်းချပြတော်လေးစီချက်ချင်းပြန်ပေးခဲ့မယ်နော်နော်တွန်းတော့မချခဲ့ပါနဲ့လူချင်းလေဆိုလဲယူသွားနိုင်ရွက်ပဲနော်
တင်ကားကြောင့်မတွေ့ဘူး။ဖမ်းလိုက်ချင်တယ်။အားလုံးကတော့တောင်းတာမိုင်းချင်နေတာ။ဒီလိုမျိုးဖြစ်နေ။ဖမ်းရင်းထိုင်စားတယ်။ကျွန်တော်ကြောက်တယ်။ဒါမှမဟုတ်ကျွန်တော်ဘာသာလုပ်ကြ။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 ဘာသ
ပြန်ရရင်မြန်မာစားလို့ဘာလဲကျမလာသွားတယ်နောက်ဆုံးအဖေဖြစ်နေတဲ့တန်လာပြီဟာဖြစ်ကြတော့ငါတို့လုံးဝထင်ထားတဲ့အတိုင်းပဲကဲငါတို့အခုမစားလို့ကြောက်ခမနေနေရတော့အခုချက်ချင်းတော့သွားပြီးတောင်းမှလိုက်ချင်တာဟိုမှာလေကိုရောကလုံးဝအောင်မရဘူးလေအားနာပြီးကြည့်အောင်ကြည့်ရဦးဖြစ်နေရဖြစ်နေရဒါဆိုဇလန့်ဆက်အောင်ပါပေါ့ပြတော့ငါမပြောဘူးလားမင်း ငါကူးချင်တယ်တော့အမားတို့ကမလုပ်သေးဘူးလို့ထင်တာပဲကွာဒါမှတခုသေးကြတာကသူ့အမအရှမ်းအားနာတယ်ဟဲ့လေဆောဆောင်းအချင်းကြီးတော့နေမယ်မအောင်ပါလေတွားပြီးတောင်းမယ်လိုက်ပြီးနေတယ်ကိစ္စကိုမင်းကဖြစ်သေးနေရလေအခုတွားပြီးမတောင်းမယ်လိုက်ခါကျတော့နေမှာဖြစ်သွားတယ်မဟုတ်လားအာအဲ့ဒီအတွက်ကချမ်းရှိပါသေးတယ်ကွာမနဲ့ပြန်လာအောင်မယ်လို့ရေးထားတယ်မနဲ့ပြန်ကြမှာမင်းတွားတောင်းမယ်လိုက်ပေါ့မဟုတ
မတောင်းမှန်ကြီးလဲတောင်းကိုတောင်းမှန်ရတော့မယ်မင်းဘယ်လိုတောင်းမှန်အကောင်းဆုံးဖြစ်မလဲဆိုတာပဲစဉ်းစားကြတာပဲဟုတ်တယ်ဟုတ်ပြီမင်းတို့ပြောသလိုမှာတောင်းမှန်မယ်ကွာဇ
ทำไมง่าวมันได้เพียงใจหุ่ยเช่ได้ลงฉากบ้าฮะหุ่ยเช่ใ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 ไม่ใช่นะตอนนี้เราเตี่ยวๆทาบีเนี่ยมาวิเชียอยู่ว่ะเลยไอ้มาหลูบ่ရှိတာမဟုတ်ဘူးตอนนี้ล่ะมามาซ้อๆเปลี่ยนยောက်ลูกนี่บ้างเนี่ยดีวิเชียบ่จောက်อยู่ว่ะล่ะโหโหไม่ตันซ้อนอะเด้อ่ะเลยกูแจกเลยย้ายชินเลยซ้อเนี่ยขณะนี้หาไล่ตาไม่ตันมาซ้อนอะเด้มาวิเชียเนี่ยตะบงอีไอ้อ่ะปิสิบ้ามาอยู่ซ้อเสียอ่ะไม่รู้ဟုတ်တော့ဟုတ်တယ်ဟိုตูอ่ะตูรู้ปิสิเนี่ยตูรู้ซ้อแพ้ไม่เป๋อูบาเป็ดๆฮะนี่โลดีไอ้หยังลาพี่ดอเลียวทุกข์ไปมั้ยซะแล้วตะตักลงมะล่ะดอเนี่ยเอ๊ะดูดิย่อไล่ย่อไล่งาไอ้เป็ดโหมามะลาสิงเกดูดูดอเลียวเปาะติ๊กซูมาเลยนี่เป็ดนี่เป็ดหนองงาไม่จิจิวนี่กูมาชิ่นดิพะตาไอ้กองอ่ะดีกรีก้าวเลยอ๋อได้ๆมาเลยอ่ะดิคงยังไม่ไหวกรีก้าวเลยอีเนี่ยเนี่ยโหอะกองซองอ่ะอัตตมีเฮ้แล้วดาตะหยอกอีกโหเนี่ยเอาไอ้เฉยเนาะถ่ายอีมาเลยสิดีอ่ะบ่อะล่ะหมดกูอ่ะพี่เจนาวิเชียนดิยะอะติอังเกษอะติมายาวน่ะพี่เจตัวอะติตัวพี่เจมาดิติป่ะอะติในโรงเต็นโรงบาดีกว่าออกตากันมาพี่โอ้อาจีกันลงมาอะเตะลงมาเข้าไปเจอเนี่ยติดอะเตะมาอะเตะมาก้าวหน้าโหติดโหกันโดซ่าหว่าดิบ่มาแม่ล่ะติดซีไลน์อีบีเย็นเดียวอารมณ์ไว้ชูเลยพอพี่เนาะดังไงดูซิมาอะตุตุตุดูซิมาดูซิมาดูเหรอมันน่าจะมาเนี่ยกว่าตัวอะกางนี่น่าจะล่ะโหเจ้ามาตามมาพูดแจ้งซิอ่ะติดโหนี่เนี่ยบายอกอ่ะสิดิขะเนี่ยเดี๋ยวร้องแน่ดิจ้ะร้องอ่ะด่าเลยตุ้มเพลือโกลามาครับครับเดี๋ยวล่ะซินซ่านี่อ๋อไอ้หลุดอ่ะเดี๋ยวดิยาสิฮะพ่อมาพ่อมาด่าด้วยเนี่ยพ่อมาพ่อมาด่าด้วยมีดีมั้ยดีป่ะดีป่ะเนี่ยไม่เหรอด่าไปเลยไม่ได้ไม่ได้โลว่าไปครับไม่ได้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 ดาย้อมอย่างมะหุบป่ะไซมาเนน่าดิดาจนบัสซีบัวเนี่ยเลยดิเนาะอะบัวเนี่ย0ดิยาหิงไฟเกลือบัวเนี่ยตัวย้อมน่ะอะพ่ออะหมัดเตียอะพ่อตีบัวชินลงอ่ะจิเมียเราไทยน่ะมาพอเรามาตั๋วตะเลียอ่ะครับเค้าเนี่ยพอไม่มีที่มาไม่ใช่ก็มาแล้วครับยังไม่พอป่าวถ้าแอนเล็กแอนเล็กชี้ห้องปิสิอันเด็กอันเด็กอยู่เลยอ๋ออันเด็กก็อยู่ดิพออันเด็กก็อยู่ถ้ายังไม่พอเนาะโคเยจนเอเอซีเปียวอ่ะไม่พอพี่ครับเอเอซีเปียวเอเอซีเปียวเฮ้ยไปเลยอย่าไปอย่าพอพี่เฮ้ยตะตะเนี่ยมาเฮ้ยตะตะเอ้ยตะตะเฮ้ยตะตะเฮ้ยเฮ้ยเฮ้ยมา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 มโอเคนี่ว่าน้องจ๋าเลยตั้วมันติดแล้ว
ไปเลยไปเลยไปเลยเฮ้ยอะไรไปเลยกูไม่เชื่อเลยกูเชื่อกูจะมาลงมากระบอกดีนะพอลงมากระบอกดีนะเลยเฮ้ยกูเชื่อกูเชื่อดิพวกอะไรไปโน่นเลยเปลี่ยนเปลี่ยนเฮ้ยเจ็ดเดียวมาลงมาลงมาตัวละไปก่อนตัวละตัวอะไรไปเลยไม่รู้เข้าบอกดีก็บอกดีนะเฮ้ยบาสเกตบอลบาสเกตบอลเฮ้ยจ่อจ่อทำเอาเชื่อทำเอาตู้ตู้วะเฮ้ยจ่อทำเอาตู้ทำเอาไม่รู้บอกดีกว่าเปลี่ยน ไม่ต้องมาเลยกูว่าเปลี่ยนแต่ยังจะมีการเสียงให้ลูกอ้าวที่ฉันจะทำไปหมดเปลี่ยนอ้าวไหนทำไม่ได้เลยทำไม่ได้ใช่ทำไม่รู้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 ท
세용 또 삐로 야래 이거 세용아 배 세용 회비 저 다 빼지로 봐서 또 삐로 야래 또또 삐 또 까지 와기 다음에 나오자네 나가 공룡 돌로 야래 딱 신내 돌로 야래 나 변하네 니가 보면 어 애네 뭐 아니 위치에 오래 지금 너 고태 제 어 알로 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 병원이야 오케이 와 ลุกออกมาเลยกว่าอาเจ้แม่งมาไปท่าเลยอ้าเหี้ยๆงาอภัยอ่ะไม่เป็นหรอกบ่ซวยเลยกว่าเหี้ยเราว่าไม่ผิดกว่าเหี้ยไม่อยากจะจนจนเลยเอ้ยเอ้ยไม่ก่อนเลยไม่รู้เนี่ยงาอภัยบามากเอาอเมเลยไม่อ่ะอ้าวบ่รู้ลุกมาเลยบ่รู้ลุกมาเลยลุกออกมาเลยโกมาอ้ายเอาก็มาเลยอืมอ๋อลีนะเต็งบ่มาเลยอ่ะแค่นาเป็นนางสงหลุดลุกไปเพิ่น เนี่ยมันเลยทีนี้ๆๆดาหาไปลงเนี่ยแหละ มันน่ะสาเลยไม่ซ่าหรอกล่ะอือน่ะสายังไม่จีบอ่ะอูตีมูกินเนี่ยมาป้าได้อหมุตะคู่เอ้ยเปี่ยวซ้นนี่ตะควินซะตะคู่พอทุบหมดไปอหมุตัวอหมุเหล่าซินซ่าตะเนตะเนเลยมูกินแมกกาซีนนี่จาเนอร์แพ็คไอ้แท้ป้าได้อหมุริโอเลลีลาตรงแต่หึนี่ก็บดุว่าลางมาหมดเลยบดุว่าลางมาอูอือตะกิซะเนี่ยก็ตะบีเปียวมาสวยบดุงั้นน่ะมาล่ะ ตาวินติดตัวจองพอโทรมาพอโทรมาจูซ่าไปดีเกซอจูซ่าเอซ่าเฮ้ไอ้น้องมาชื่อจูเลยเว้ยนี่แหละซ่าเหรอเอ้ฮะอันนี้หึมีตาวินเนาะไอ้กาแฟเอาก่อนอ๋อมีตาวินเอาหูมาพี่เลยน้องจ่าเนี่ย ဟောလာနေတရအဲ့ဒါဆိုလဲမောက်လေးတော့စားပါအောင်ဟောမုံစားတော့တကယ်ချင်းချင်းချင်းပါလေသူတော့နောက်ကြောင့်ပြီးတော့တော့မယ်နော်ဟဲ့ဒီတင်နေနေမှာမဟုတ်လားအော်မဟုတ်ဒီနေ့ကအချိန်ကိုအချိန်မတည့်အောင်ပါမကြီးအချိန်ကိုဟဲ့တောင်းပြီနော်အဲ့ဒါလေအဲ့ဒါလေဟမ်အချိန်ကိုငါတို့မရတကအတော်လာကိုစဉ်းစားတွေးခေါ်မယ်ဆိုရင်ဘုမမှန်ဘူးမရှိတော့ဘူးပြီးတော့အချိန်ကိုဒီနေ့ကစနေ ဆန်နေဆိုတော့ငါကငါကတော့ဘယ်လိုဖြစ်လဲဘယ်မှာဖြစ်ကြမလဲတွင်းခွေမှာဟဲ့ဒီတန်ရမှာအတွင်းမှာတော့ခွေချင်လို့မှာဟာဟေးရလဲလူတို့တွေ့ရတယ်စစ်သားစစ်သားအမှုစစ်စစ်ပေါ်ကြံနေအင်းအဲ့ဆိုဆက်တော့ဘောင်ပြောပြအော်ဒီနေ့အချိန်ကိုတင်ပြစရာပါဦးလေဒီစတာပီတာကမုတ်ချေကိုချိန်ထားတယ်အဲ့ဒါပြီးရင်ဆရာမအိမ်လိုက်သွားပြီးပရောဂျက်လေးအဲ့ဒါလက်စစ်လက်စစ်လက်စစ်လောက်ပါမယ်ဟင်း
们多远的呢？我们多远的呢？啊？ก็มาเลยจะเสียอะไรก็เสียอะไรเนาะงั้นน่ะเข้าร้านเราอยู่บ่กันจะเสียอะไรจะเสียอะไรแกถ่ายมาพูดจ่อยยะกาแฟตักอะล่ะเวอะล่ะเวชื่อลูจิตูมาดิโดล่ะตาตะมี้อยู่เนาะส่งลงกันน่ะมาพูดตลอดตู้จิอ่ะล่ะตูมาอยู่จิอ่ะเต็มไม่อยู่ดาวเนาะอะเพ่ละตูดาฮะกูตะนี่อ่ะฉาวานะบาดิตูตะไงจิเนี่ยตูรู้ตูรู้เนี่ยเปียวหนิล่ะเฮ้ฮู้ล่ะบาดิเปียวหนิอ่ะเลย ตู้ๆๆๆเปล่าเราเพิ่นลุกจ้ามาโหอ๋อมาจ้าเนี่ยเราลาก้อเนี่ยดิตลอดๆสําหรับช่อยอ๋อถึงไม่ได้บาดเนี่ยจั่นดีเนาะตรุเนี่ยเมลุง
သူတို့ရဲ့ပါဇက်အသွားလှလှုပ်ရှားကိုကြည်ချင်းအပြင်ကက်ဖိုးချော်ရဲ့တော်ပါတော့တော်ပါတော့ငါနားရလဲညီးလို့ကော်ဖီတောက်ငုတ်စားပြင်းနေခါနဲ့သွားနေအမှုရဲ့တန်ဖိုးနားမလဲသေးဘူးဆန်းစင်းကြီးလဲเนาะนี่ล่ะอ่านี่ล่ะอ้างต้องจริงเลยอ่ะอ่ะมาสิโอ้ยโหไปแล้วอ่ะฮะพี่เชื่อเหรอคะคนเราเวรที่ล่ะไม่ได้อ่ะเฮ้ยแต่ถ้าตัดนี่ไม่ใช่ป่ะวู้วู้อ๋อเต็มชามแล้วเต็มชามแล้วเฮ้ยนี่ก็จะนี่ไม่ใช่แล้วเนี่ยนี่เลยไปเอ้าล่ะบ่าบ่พอแต่เปลี่ยนไม่เอาเลยอ๋อโดดอะไรล่ะนี่โดดไม่ใช่มาตามหรอกอ่ะพอพี่นี่ทีนี้ตรุอ๋อทีนี้ล่ะมาเตะจ้าลูกอ่ะ ကွာမနေ့ကဆိုင်ထဲမှာထိုင်နေလူတွေထဲမှာလေသူ့ရဲ့တရှုပ်တယောက်ကျင်းနေပါတိလားကဲလာကြပါပြီလေဟမ်ဟမ်ဖိုင်းရှောက်ကြည့်နေတာလေငါကစကားဖြစ်နေပြောတာဟမ်အခုလာရဲ့လူတွေထဲမှာဝါဝါပုပုသက်ခမွေးတင်းနေဘူးနင်းရောက်ပြောတော့ဟမ်အရင်မကြည့်ဘူးငါရွေကြတဲ့မှာရုပ်ရည်နဲ့ပတ်သက်ပြီးမယူတာချက်တစ်ခုအောင်ပါဟာဟူးချက်မှထိုင်နေလေ ပြောလို့ပါဟာပြီးရတယ်ပြီးသွားပါဗျာမဟုတ်ဘူးလားကောင်းပါတယ်ကောင်းပါတယ်နေစိတ်ချမ်းသာကြီးဘာကြီးအားလုံးအေးချမ်းပါပေါ့တူထက်နေစိတ်တွေတိတ်လှုပ်ရှားနေနေတော့နော်ငါတို့အားလုံးကြိုပြီးတိုင်ပင်ထားရပဲငါပြောတဲ့တိုင်တိုင်ပြောကြလားဟဲ့တွန်ဟိုဝီချက်ကောင်လေးနာမှာသူထက်ကိုနေသွားထားလိုက် ထိုင်လို့ရတာထိုင်ပါထိုင်ပါထိုင်ကြပါနော်ထိုင်ပါဖြစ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 ်ပါ
ကျမနာမည်ကကောမဟေးကျွန်တော်ချက်ပါဟေးဒါအောင်မင်းငါမိတ်ဆက်ပြီးမှာဟိုသူကဒုံဟောနဲ့သူ့နာမည်ချက်ဟိုသူကတော့သူ့ထန်တဲ့ကျမနင့်တက်ပါဟိုမွေးပါသူကတော့ပန်းဆက်လေကျတနာစာဒီလိုဟိုကျမစာပါဒီပုံလေးလေသူတို့ဆိုရတာငါသူကဘာမှမသိရှာပါဆောက်သူတို့ခိုင်ရှင်းခန်းတဲ့တိုင်ပဲလိုက်ရရသူ့ကြောင့်ဖြစ်တာလေသူလည်းပါတယ်အဲ့ဒါဟုတ်တကယ်တော့သူထက်ကကောမအောင်မကြည့်နဲ့ဘူးဆိုပြီးသူကရေးလိုက်တာ။သူကဖွီးချဲပေါ်မှာထိုင်ပြီးရေးလာကြတယ်။နောက်သူ့ရဲ့လက်စလေးတွေကတိတ်မတန်တဲ့အတွက်ကြောင့်ဒီလိုအထင်လွဲစရာရေးမိသွားတာပါ။နောက်သူကသူ့ရေးလိုက်တဲ့နေရာရဲ့အပေါ်အဆောက်လည်းသူတိတ်ချမဖတ်မိလိုက်ဘူး။နောက်နေ့ကောမတို့သူတို့စိတ်ဆိုးပြန်ပြန်လာကြွေးတဲ့အချိန်ကျမှဒီဘက်ကရေးထားဆောက်ကောမတို့ဖတ်မိတာ။ဟာဆိုတိတ်ဆိုတာอ๋อ TH ဆိုတာသူ့နာမည်ကသူ့ထက်လေဟိုအဲ့တော့ TH ပေါ့ဒီဘက်ကလည်း HD ဆိုတော့ဟိုနောက်ပြီးရှိသလိုဖြစ်သွားတာ။ဩ HD ဆိုတော့နှင်းသက်ပေါ့ဟောတော်တော်တိုက်ဆိုင်တဲ့ကိစ္စကြီးဖြစ်သွားတာ။ဟုတ်ပါတယ်။ဟိုကျွန်တော်နိုင်ငံပေါ်မှာအမှတ်မတင်ရေးမိလိုက်တဲ့စာကြောင့်ဒီကထိခိုက်သွားတယ်ဆိုရင်ကျွန်တော်တောင်းပန်ပါမယ်။ရှားပါလေဟိုနှင်းသက်ကလည်းလေဟိုနှင်းသက်ကိုလှောင်နေချင်းပြီးတော့ဒေါ်ရနဲ့ပြန်ရေးလိုက်မိတာ။ဟုတ်တယ်လေတောင်းမှန်ပါနော်ဟုတ်ရပါတယ်ဗျာလူလည်းမြင်ရတာပေါ့ဗျနဲ့အခုလိုနိုင်ငံပေါ်မှာစကလုံးနဲ့ညံဖြစ်ကြတာဆိုတော့ဘာမှဖြစ်ပါဘူးတော့လို့မှားရမှုရှိシマロシマロロシライメロシライメえシヤマだよシヤマだよシヤマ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 シヤဟိုတယောက်တည်းမအေးရဲလို့ကိုရကြောက်လို့ငါနဲ့လိုက်โอเคပလေးလူကြီးမူရတဲ့တဲ့မရှင်တဲ့ရင်ရှုပ်ရှက်ကမဲ့လောကရဲ့နဲ့လိုက်กว่าမင်းစင်ကြည့်ပြီးကားလိုက်စမ်းပါမောင်လေးကွယ်လေးလို့တွေ့မယ်အဲပြူးလာလေစိတ်တော်ရင်မောရမယ်ညံကိုသွားဖို့ပြန်ရရှိတယ်အဲတော့သူ့ကိုပြားဖို့မသွားစေနဲ့မသွားပါဘူးအိမ်မှာပဲရှိတယ်ဒီတက်ကြီးမှာဒုက္ခရောက်တော့မယ်ကိုကြီးခင်မဝယ်ပြောနေရလေဒီမှာတွတ်ပြော်လိုက်တွတ်တွတ်ဒီမှာကခင်မဟမ်ဒီကမုန်းညပေးနေကြမို့ထက်နှစ်ဆပူမဲ့ဆန်နဲ့ချစ်လဲငင်းနေလိုက်နင်းကတော့တော်တော်ပြင်းနေတာမလတ်မနေတဲ့တည်းရတယ်နော်ခင်မလေးဒီကလူဝင်ညံ့ကြတယ်လို့ထထပြီးရောင်းတတ်တယ်သူရဲ့ဟာထားကြတော့ဟိုတို့ကပြတ်ဆက်တော့လင်းကျင်နေကြတာဟုတ်တယ်ဘယ်လိုဖက်ဘယ်လိုဖက်ညီလေးတည်းရပြင်းအကျံရပြီဘာကြံလဲခင်ဗျာကျုပ်တို့အိမ်မှာအိမ်မောဆိုပေမဲ့ဒါကျုပ်တို့မိသားစုဟုတ်တော့အဲတော့ဒီညကကျုပ်ခဲမလားဟမ်အခန်းထဲမှာသူ့မိန်းမနဲ့ဟာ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 ဘယ်သူချောမင်းကိုအုံးရပါဘောဟာဟာဟာကျက်လာပြော
ซียมอ่ะล่ะต้องมีอยู่งานได้ล่ะกันมั้ยเนาะเอ้ยรับดูลูกค้าไอซีบีรู้เลยกูซื้อมาไอ้งั้นไล่ก่อนมั้ยต้องไปต้องไปလုံးနေတော့ဒီလိုပဲဖြစ်နေကြအောင်ဟာဖူးချေဒီမှာလဲဖူးချေဒီမှာလဲဖူးချေအောင်လဲတရားဘလူဖြစ်ကြတာလဲကွာကျွန်တော်တန်ငယ်ချင်းတွေစုပြီးတော့ကဘာမှာဒုက္ခိတအများဆုံးဂင်းတဲ့ဆန်ကြီးတင်ရမှာဟာဒါမှမဟုတ်အသက်အာမခံကြီးကိုတက်ညီတဲ့ညံ့ညာပြီးထုတ်ကြမှာခက်တော့ကွာမင်းတို့ဟူးခင်းတိတ်ကိုခက်ကြတာမိမာတွေကလည်းအလူလိုက်ထားငငယ်ရနဲ့ကားပင်းမောင်းရင်စည်းကမ်းလမ်းစည်းကမ်းနဲ့နားမလဲမောင်းတော့လည်းစိတ်ကမရှိကြဘူးပြန်ညဆိုင်ညမင်းတို့တစ်ချက်အမှဒဝလာစားတော့ပြားတော့မသိလားအေးပြားလို့ရှင်လေကိုဘောနဲ့ကိုလွတ်လွတ်လပ်လပ်သွားပြားကြရောက်လာကြတယ်ဒီစေးရုံတလောက်ပညာပေးနေတဲ့ကြားရဲနောက်တခါကားပြိုင်မောင်းမယ်ဆိုရင်မင်းလည်းပြီးချက်ကိုရောက်မယ်မသိလားဟုတ်ဆရာဟုတ်ကျွန်တော်ခြေတော့ဘယ်လိုပြန်ထောက်လို့ရမလဲဆရာမင်းကြီးတော့ခြေထိုးတိုင်လဲထားပါကွာလွန်ဆုံးတပတ်ဆယ်ရက်ငင်ငင်လေးနေလိုက်ပေါ့ဒီကောင်မိမိဘက်လည်းကြောင်ကြပြီဟုတ်တယ်ကျွန်တော်ဖုန်းဆက်ပြီးပါဦးသူမိဘလည်းရောက်လာတယ်ဆက်ပြီးတော့နော်ဖြစ်သွားတာမွေးကြောင့်ပြောတာမပြောဘူးပါဆိတ်မကောင်းဖြစ်နေတာဆရာပါတယ်ဟိုနှင်းတဲ့လိုပြန်လိုက်ပါဦးနားရပါမယ်လားကြည့်မယ်နားရပါမယ်ခေပို့တာကောင်းမလိုက်ပို့နော်စီတောက်ချင်ရောက်နေပြီစီတောက်ရောက်နေနော်ဆင်းပြေနေမလားအေးဟမ်ဘာပြောတာမင်းမင်းတက်တာလေမင်းတက်ပြီလားဘာလို့လဲမလုံးနေတော့နားလို့လားနားချစ်ချစ်ဖို့နေလေွားတာတဲ့ဟုတ်လားဆရာဝန်ကတပတ်ဆယ်လောက်နားမလို့ပြောတာပဲမျက်စိနောက်တက်တာပါကွာဟမ်မဟုတ်ဘူးတက်တာသွားမှာပါလို့ပြောတာပါမင်းကလေဟေးကကောင်းနားဝါချက်ပေါ်လိုက်လေဆင်းပြေပါလေဟေးဒါနဲ့ကောင်းလို့လေရောစူးစောပဲပြန်သွားပြီဟုတ်တယ်ကွာဩဒုံးအဖေနဲ့ပဲလာလို့ရှိရင်ငါရဲ့ဒီဟွီးရှဲကိစ္စကြီးပေါ်လာမှာစေကွန်မားမင်းမပြန်ခိုင်းလေဟေးဒါနဲ့ကောင်းမလားအခုပဲသွားလိုက်ပေါ့လေမတွေ့ခဲ့ဘူးမတွေ့ခဲ့ဘူးကွာ။အော်ငါနေတော့အတန်တာလားကွာ။သူနေတဲ့တော့ပို့ပြီးတော့ပြန်တက်လာပါလား။ဟေးဟေးဟေးအောင်မင်းလက်ညင်ရင်လက်ညင်ရင်နာနာလည်းပေါ့ပဲမင်းရ။နာနာမနာနာရောက်လက်ညင်ရင်ဒီဥစ္စာကတိတ်လို့စိတ်မလိုပါဘူးကွာ။ဒါကတော့ဆိုကောင်းသွားမှာ။အေးပေါ့ဆရာမလို့ပြောတော့ပါနော်။ပြီးနေတဲ့စင်ရင်မှတ်ရအောင်ပေါ့။အော်ချက်ပါရောက်နေပါလား။အော်ဟေး။ဘုံမဖိနေမီလာလို့ရှိရင်ဒီဝိချက်ရုပ်တွေ့တော့ငါပြဿနာချက်ချင်းနေရလိမ့်မယ်။အော်ဟေးအော်ဟုတ်ပြီ။အေးဟာမလို့ပြန်နေမှာနော်။အေးမင်းမင်းကြီးပဲငါပါပြောရဲလိုက်နော်။ဘူပါတော့ကွာဒီကောင်ကျတော့ကောင်းပါလေရပါ့။ဟာ။ဟာ။ဟောအေးမင်းကြောက်။ဟောတော့ပဲပြန်နေ။နေကောင်ရအောင်။ဟုတ်ပြီ။အော်စီးပါ့။ချက်။ဟိုင်းနာ။အေး။နောက်တော့သူ့ထက်ကြီးရတော့ကွာ။အနာပါရှိရရောမြေ။ဟိုးအဝေးရောက်သွားပြီးမြောင်နေတယ်။အောင်ပါမင်းရမြ။အဲ့ဒါမင်းကကောင်မအောင်စိတ်ဝင်စားလား။ဟေးအောင်။စိတ်ဝင်စားစရာတော့ကွာ။အော်ရေဟိုးနေကလေးကကြည့်ကြရတယ်ဟာအေးလေမင်းတို့မင်းကလေးမြင်နိုင်နိုင်ကြောင်တဲ့ကောင်တော့ဟွာကော်မပေါ်ဖြူစင်သူ့ထက်လည်းဖြူစင်မှာပေါ့မင်းမပြောအဲ့ဆိုမင်းရအောင်နင်းနေရောနာတော့ဘွားရောတပါရေနာတယ်နာတယ်မင်းထဲစမ်းပါကွာမင်းရအောင်ဆင်းဆင်းမလာဘူးမင်းစင်မင်းစင်ခုစေတော့ခဏကြာရင်အေးစီကထိုးပေးမယ်နော်ဆင်းမဆင်းမကျွန်တော်လည်းအေးစီထိုးပေးပါဆရာမဘာထိုးပေးရမှာလဲဟုတ်ကျွန်တော်ကသူ့ကိုဒီညအိတ်ဆောင်ပါလေဆရာမလေးเนี่ยแล้วเปียงไอ้เสี่ยเนี่ยแล้วไม่รู้จนตะเนี่ยน้องโคมาแล้วงดบิถ่ายเนี่ยมาเสียมาโคมาก็มาเนี่ยกูอยากเอาไอ้บอ
ဆရာမဒါနဲ့ဆရာမဒီနေ့နိုင်ကြည့်နေတာဟုတ်တယ်ဟာဒါဆိုကိစ္စမရှိပါဘူးကျွန်တော်အိမ်မပြောရင်ဆရာမနဲ့စကားလာကြုံမယ်နော်မရပါဘူးကျွန်တော်ကလူနာဆောင်သွားတယ်လို့တခြားကိစ္စမပတ်သက်ဘူးရှင်ဟာဆရာမလည်းကျွန်တော်ကလူနာမှမဟုတ်ပဲလူနာဆောင်ရင်မပတ်သက်ပါဘူးရပါလေလေဒီညတော့ကျွန်တော်တယောက်တည်းထီးချက်နေရတော့မှာဆရာမရဲ့လေစကားသံဝဲဝဲလေးနဲ့ဆိုရင်ကျွန်တော်ကလာမီးယူတော့မှာပဲစင်ကာပူရောက်ရတယ်ဆရာမရဲ့ဟဲ့ဗမာလေးလာတယ်ဟဲ့ရကြထွက်မှာပေါ့ကွာမင်းအစောကြီးနဲ့ရှိတယ်ခြောင်လိုက်တာဟဲ့ရောဘာမဟုတ်ပါဘူးကွာညာမင်းနေနေကြီးရတာနေကြီးရတာဆက်ပြောဆက်ပြောရှင်တော့လေတစ်ခါဖြစ်ပြီးတော့ချင်းပေါ်ရောက်လာအောင်မျက်နှာဘူးမတည်သေးဘူးရှင်နေတယ်တစ်ခါတော့မတွေ့ဟာဆရာမဒါဆိုအမတ်ကြီးကလက်ပုတ်လိုက်ပြောဆက်ဆက်ဆက်မကျဲကျဲအာပြောင်းပြောင်းဟင်းငါနဲ့နေရာချင်းလေးတည်းပေါ့ဆရာဘာလို့လဲရအောင်ငါမင်းတို့ပတ်တိရနေမှာမနေနိုင်မဟုတ်ကွာဟာငါအဲ့ဒါပြောတာမဟုတ်ဘူးငါအခုအချိန်မှဆိုငိုးရင်းနေတယ်ဆက်လန်းဖြစ်သွားပြီဟုတ်လားနောက်ပိုင်းဆိုငိုးရက်ငါ view site တော့အဲ့လိုကွာဟိုသူများက view site ညာငါက view မထားတော့ဘယ်ကောင်းမလဲဟုတ်တယ်မလားဒီဘောကွာဟေးဟိုပတ်အချိန်မှပန်းအောင်ငါဦးစားသွားပေးပြန်တော့လေမင်းကပြစ်စရာဖြစ်ကုန်ပါဟုတ်ကဲ့ပြောပြအောင်အဲ့ဒါဒီနေ့မှမကြည့်ဘူးတော်တော်ချစ်စရာကောင်းတာပါချောရဲချောရဲမင်းနဲ့လေဟိုရုပ်ချင်းနဲ့စင်တယ်ပါမင်းကြိုက်ပါဟဲ့အောင်မင်းကလေတော်တော်တတ်နေတဲ့ကောင်ပြီလားမင်းငါပန်းဆိုရင်နေလိုက်ပန်းပါပန်းလိုက်ဟုတ်ပြီငါပန်းကိုကြိုက်တော့မှမင်းနဲ့ပန်းကိုလည်းကြိုက်တယ်အဲ့လိုတော့အခုကျမင်းကပန်းဖို့ဒီပဲမိုးရီတယ်ပါလို့မင်းကလေတော်တော်တတ်နေတဲ့ကောင်ပြီလားဟုတ်ပါဘူးကွာငါကားတိုက်တဲ့ကိစ္စကမိုးရီကသူ့ကြောက်ဖြစ်တာတော်တော်စိုးရင်ပူပန်သွားတာကွာသူအဲ့လိုစိုးရင်ပူပန်လာလို့အိမ်မှာတော့ထိတာအောင်တော်တော်ထိတာပြဟုတ်လားပြန်လည်းမလာနေပါဘူးနားမှာအားဟဲ့တော့မင်းအမ်ချက်ဟဲ့ဟဲ့လိမ့်ပါပါလေဒီမှာခေါ်ရအောင်ငါလည်းစားရရမွေးလို့သိစိတ်ဝင်သွားတာဟုတ်ပါခါလည်းခါတိပါလေမင်းကတော့ချက်ဝင်သွားတဲ့ခါရှိအာမရှိဘူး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 ငါလည်းကွာပြောင်းပြန်ကွာဆရာမင်းမဲလာရှိတာစီဒီကောင်ဘာလို့မမော်နေမဲ့ကွာပထမဆုတ်ပြတ်သွားတယ်ရှင်းပြရမယ်ရှင်းပါမပေါင်းရလားဟာအားအားမေးရမယ်ကွာဒီမေးမှငါပြောပါရှင်းပါမဒီသားလေးကြောင့်ရှိတာလေရှင်းအောင်ရဲ့ဆက်ပြောကျွန်မရှင်းကိုပါလာမှာဟုတ်ရလားတန်ရမိတာဟောငါသားမှာငါဖားစစ်ပါကွာမင်းနှာခေါင်းလေးပြတ်ပြီးဒီမှလည်းချုပ်လို့ရှင်းလုံးလို့ပြောပြီးတော့ပါမေးမှရဲ့အဲ့ဒါဆိုရှင်းပါပြောတော့ပြောရမယ်ဟာခရင်နာတော့တော့နဲ့ပြောတော့ပါမေးမှရဲ့ရှင်းပါခရင်နာတော့တော့ပြောအောင်အဲ့ရှင်းသားမဟုတ်ဘူးလားဟာငါသားမှာငါဒီလိုပြောတာပေါ့မင်းအလိုလိုက်လို့ဒီကောင်တော့ဆိုးနေတာဒီကောင်ကနောင်တမြိုင်လေးဒင်းတော့လေဒင်းတိုင်နဲ့ဒင်းကြမ်းနဲ့နှမအကြီးမလာပါလာပါဒီမှာခလေးရှင်မှာဘာမှမပြောရနော်ခလေးကဒဏ်ရာရထားတာခလေးရှင်မှာဆူတော့ကဒီမှာလုံးဝမချင်ဒါပဲအေးဒါအမေသာအမေသာလေးအမေဆုံးလိုက်တာလေးအမေသာလေးဘယ်ပြေးရတော့Thank you.
보조. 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 그냥 받아 마오해. 보조. 그냥 받아 마오해. 바로. 서둘러야 돼. 쭉 도로 안에 막 뭐. 那你有啥意？啥意呢？看哪里有？好嘞。把这个。奶奶，俺们都回家。今天夜里嘛，俺那可晚了，回家。今天夜里有白呀，今天夜里有空，今天还给他撒一下水。 哎，七步。他张鑫他妈不？哦，俺俩我没等他家，没等他家。俺没等他家，那跑走了。什么？张鑫杀他啊？嗯。这老路我不晓得看了，不是路比你寂寞要。哎，比如，再要不，我没奥奈路，手拿着我没骗人的。哎，他说到我这边来了，到我这边。不中。哎，好远呐，你。没骗人，我不要跑。我抢不你那路。 哎，好远呐，你。我抢不你那路。不要笑我呢，这是路比车的看不，地铁还是路比较的，这身上的。哎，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 哎
ာခြံထဲမှာလွတ်ထားတာလေသူဒီတက်ပြန်ခါလာလို့လို့ဘယ်ပေါက်တာဟုတ်လဲတကြီးအဲ့စဉ်းစားစရာစဉ်းစားစရာရှာမဖြစ်နဲ့လာကိုစားလို့လုံးမရအောင်တော့ဒီတရားခံကိုရှာရအောင်ကြည်ရည်လေးဖြတ်မယ်ဒူးကောင်းလေးဖြတ်မယ်ပေါင်လေးဖြတ်မယ်ခါတိလေးဖြတ်မယ်အဲ့ဒါနဲ့တုံးလုံးလဲသွားတဲ့အချိန်ကြပါအဲ့ဒါကိုစီးရမှာတော်ပါတော့ခန္တီမျိုးမပေါ့စူရဲ့
ใช่ครับเนี่ยจนเราจะสักพักอ่ะจนเราจะยิ้มละอะไรเนี่ยเนาะแล้วกูอยากจะแล้วกูอยากจะเฮ้ยชิบไปแล้วชิบไปแล้วเฮ้ยนั่นแหละยูอ๋อเอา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 เ
အဲ့အောက်လန်းကြီးနဲ့တိုက်တာအောက်လန်းကြီးနဲ့တိုက်တာဓာတ်ရိုက်တဆင်းနေလုံနေတာနေမီအောက်ပိုင်းတွေအဲ့ဒါကိုစီးရအောင်လို့အဲ့တော့လက်ဝဲရရှာနေတာတို့ဘုချော်ရဲ့အဲ့အောက်ပိုင်းတဲစကောင်တော့တော့ငါလက်လုံးလို့လင်းလေဟမ်တမင်းဖွယ်ထားလေနေဝင်လာလားတမင်းဝင်လာကဲအဲ့ဒါဆိုရင်ဗမလက်တက်တည်လိုက်ထောက်တာဘောက်ချာရှိရလေဘောက်ဘောက်ချာရှိရအော်မိတ်ရွှေနှင်းတဲ့ဟမ်ငါဒီလိုစက်တည်းမင်္ဂလာမရှိတဲ့နမိတ်မရှိတဲ့ပစ္စည်းမျိုးငါအိမ်မှာလာထားတာငါမကြိုက်ဘူးဆိုရင်နင်ကငါဘယ်နဲ့ခါပြောရမလဲနင်ဟာလေဘယ်လောက်ပြောပြောအမှတ်မရှိဘူးဒီမှာလေငါသိမအိမ်မှာလာသိမအိမ်မှာမတင်ရောမတင်ရောဒါလေးကိုစီးဝဲရှောက်စီးအောင်လေနင်မစီးနင်မစီးဒီမှာမိွှေနေတဲ့မနဲ့မိုးလည်းလေဒီမင်္ဂလာမရှိတဲ့ဟာကိုနင်အမြဲလုံးရှင်းဟာနော်ငါဒါပဲတော့မယ်နောက်တစ်ခါအမြဲရှင်းမှုဟမ်ဒါနင်ပြောလားမတို့မတင်တော့မနဲ့ဘုလို့ရှင်ကတော့ရမလက်ဆောင်နေကြလေဟဲ့ဒီကကြာရင်သူ့အိမ်ဘက်တင်နောက်ကတုံးပြီးသွားတယ်ကိုရီးယားကားလည်းလို့နင်မကတုံးပြီးလိုက我都有看到要入天的啦这个瓜都叫就地表但没漏差多人骗你喂都如果兄弟帮我压来都如果记啊但你要去帮我们压不吧他还没来都那把他也搞你压力马路滴滴滴漏了将军你帮压力哈他给了爱你压力同时来搞压力把我记表的嘻嘻来明家的爸来喂你要我们那路骗你哦阿姆勒没路径了吧路径那样是路亚的。到晚了没耶你来别搞了你不要搞谁没了亚姆。好吧阿鲁说等到家搞买哈。哦他们到底要写呢这个龙把地人来骗你啊嘛那里嘛没人不要你带的呀。你没别啊你但是你也路也走嘿。都是国际啊咯阿那这是路浪丢。阿姨你要说阿内表现了现的部门他们杀了都过来一场了说了啊那地了吧谁当手了哼谁用多银阿里呼起来是要没哎你地雷呢说了嘛干嘛你弄了别杀给俺跑了弄了帮我嘛我都没拿我让你也没记得好嘞你也不会要把手头的嘿多加吧哈别啊爬别别这个是马上皮带出来阿娜的这种你飘出来怎么的你要能飘出来的皮带现在我睡觉了ကြက်ကနာဘာနဲ့တရိပ်မဖက်သက်ဘူးပြောရပြီးတော့ဖက်သက်တယ်ဘာသာဘူးရှိကိစ္စမစီစဉ်ဘူးဆိုလို့ရှိရင်ဒီပြက်ကနာဖြစ်လာတာအကြောင်းရှိမပြောကဘယ်ကင်းမှာမလဲနင်အဲ့လိုတောင်းရတဲ့စိတ်ကောင်ငါသဘောကျပါတယ်ဒါပေမဲ့ဟိုးဝေးရကိစ္စဆွဲပြီးတွေ့တာမျိုးငါမကြိုက်ဘူးဒီဘူးရှိကိစ္စကလည်းနင်အားနာလို့ဖြစ်လာတာမဟုတ်ဘူးလားဟဲ့明天再给我们讲。
妈，俺表了，明天再给我吃腊肉面的啊。妈，对家了，我表了，他们还对我嘞，我他妈的，都那俺明天对钱的，这是嘛好，算啥没关系啊，对家。你要不先回来，咱们都办呗。啊，吃饱。俺没对过，俺妈的，都那俺明天对钱，你那对俺。 จีนูเลยจีนัดเดียวนี่ตุน่ามาเห็นเดียจีน่ะฮึฮึพาเลยวิเชยเนี่ยนะไม่เอาเลยไอ้วิเชยก็จะเลยกว่าเราสั่งเราไม่ติดเฮ้ยมาไม่ได้พูดอะไรก็ไม่ได้อะไรสุดที่ว่านาจีนาจีก็มาเนาะฮึซาเรียงอ่ะที่เดินตัวอะไรเนี่ยพี่เหรอกว่าคุณรู้จักกันนะเชียวเฮ้ยอากูมาหรอน้องสโลมีอะไรหรือฮะพามาเซมูบันเนี่ย เชิงได้รู้สิตู้รู้ปีเลยว่าอะไรไหมงานว่าเลยตู้พายเยอะจังเลยมะงานแค่ไหนมาหมดอ่ะหมดเลยนี่เปล่าเชิงได้ยังสอบเปล่าเปล่าเลยนี่เลยฮะเฮียมสู้เชิงสั่งอะไรเชิงสู้ร่าแต่ภาวะที่อายุกูตาบีบุอากงต้องซื้อเด็กคนเป็นมาเอ๊ะสั่งสุดเลยสั่งมาหมดเฮ้ยนี่ไม่ได้แค่เสี้ยวมันนะเนาะเอ้ยรอ เนี่ยแหละตัวเราโตหนาเว้ยมันน่าจะจ้าลูกชิ้นเนี่ยตัดตัวละมาตีจ้าเว้ยไอ้รอเนี่ยแหละคุยใช้ซีบีลามาเลยโดนโนบิดาตัวอะไรชิมาโซเนี่ยเลยเลยบอกว่าหมาบ่เหอะเออหมาบ่เนี่ยมาเว้ยนี่บ่อ๋อเนี่ยก็ไอ้มาไม่ได้จริงหรอวะมาเนี่ยเนี่ยเราไปจริงจ้าพาเลยเนี่ยเจ้ามาดูอย่างนี้ไงอุ้งล่ะแกอาสุโรชินเลยมาเล่นเพลงเนี่ยตอนนี้ดูลูกชิ้นนี่คงสลายดิ ก็ไม่ได้เนี่ยจะมาซาบะซาวไหมซาโร่ใหญ่มึงจะมาโร่ซาบะบ่ถามตายเลยแจ๋วเลยตายเนาะจะเขาจะเสียมาสิใจในตองแล้วกันเนาะเฮ้ยตายค่ะก็ตายเนี่ยจะว่าไงเนี่ยมึงจะโน้ตสุดเอาเองจะโน้ตเชียร์เราบ้างไหม อะไรเฮ้ยจะน้องได้ไงเจนี่ลีอันนี้อะจะน้องก็ได้แค่นั้นวะรู้สึกอะไรกูผิดอ่ะพ่อโอ้โหล่ะโอ้เจสุดเลยนะเว้ยแล้วได้ที่อะไรตัวนี้ไม่ใช่เนี่ยนะโอเคเดี๋ยวต้องไอซี่เนี่ยจุดต่อโอ้พี่มาพี่อะไรตัวนี้เอ้กูคือกำลังเรียกจะต้องเชียร์อะไรไปเนาะโอเคเว้ยตัวนี้อ๋อตั้งมาไม่ตายไม่เบาไม่ตายไม่เบาเนาะแล้วตัวนี้โอ้อะไรเราชีวะเนี่ยตัวนี้พี่จ้ะ นั่นแหละว่าชิบะเลยนั่นแหละโอ้ถ้าว่าเลยเนี่ยยังเก่าเนี่ยดีเลยต้องมีส่วนเลยเอาไปทำไมเราติดวาลาดีเลยโอ้ที่มาพี่อะไรจะมีเอ๊ะเขาเรื่องตัวนี้เอาเนี่ยเนี่ยก็คือการเสียวอะไรอย่างเช่นเข้าหนักติดอ่ะเฮ้ยพอถึงเรื่องตรงนี้เนี่ยสามีจะตาไม่ค่อยเข้าใจเสียงนะเฮ้ยตายเอาตัวพี่วาลาดี ยังไงมีสิ่งใดหรือเปล่ามาบ้างมาบุ้งเนี่ยตุ้มอ่ะตั้งยังยืนอยู่ย้ายยาวเลยเอาแล้วเจ้าจะมาเลยตาสามชั้นหรือเขาอันนี้อะไรยังไม่สั่งเลยเป็นสิ่งใดชิลตัวอะไรไหมอยู่ในบ้านผมได้ชี้ยังยิ่งสั่งจ้าเนาะตาต้องแบบเราไม่ได้ละอะไรตุ้มชะก็ไม่เล่าเลยอ๋อตุ้มแค่ดีใจมึงกันรู้เอ้ยดีแก กูอ๋อจะตายละตัวต่อเราไม่ตัวต่อเราไม่ตีกูเส้นจีนอะไรก็ไม่ได้เนาะฮัลโหลตัวเท่าไหร่เอ๊ะนี่มีกางเกงอะไรนะอ๋อเองเห็นตั้งแต่เช้าแล้วเนาะกูตุ้งเช่นไรนี่มีกางเกงสูงเอาเด้ ก้องนี่เนี่ยมูนี่หรือเปล่าจ้าเลยค่ะน่าจ้าเลยอ๋อน่าเลยโอ้ดูเพียงแต่ไม่รักผู้หญิงเพียงตัวละโอ้ยันนี่จ้าเองการเอาอยู่ได้ไงเลยสองเดือนยันนี่กินมีวันสิ้นวันจี้อะไรยังไม่เปล่าล่ะยันนี่นี่ล่าล่าจะมาเลยโอ้ทำไมผู้หญิงก็ตื่นนั่งสิเลยนี่อาผู้ไม่ใช่แบบนี้เลยไหมนี่ล่าบอกว่าดีกว่า
။ဟိုကွန်မလည်းအားနေရပဲကွန်မနဲ့လာခဲ့ပေါ့။အော်ကွန်မကိုအားလာစရာ။ဟာအားမလာပါနဲ့။ကွန်မကလည်းကန်တော်ကြီးဆိုဘယ်တော့မှမမြင်ဘူး။ခုကွန်မရှိလား။ဖုန်းခဏပြေးလိုက်ပါလား။ခဏလေးနော်။ကွန်မရဲ့။အစ်ကြောင်အေးပေါ့ဟာပါမီတော့ဖြစ်ပြရမှာပေါ့ကြောက်တော့ရပါတယ်ဘာနဲ့မြင့်မောင်အဖော်ရှိလို့လားခွေးဆန်းနှလုံးစလုံးတော့ငါတပိုင်းနဲ့ထိုင်မတော်နိုင်အောင်ဟဲ့လေးနိုင်လောက်တော့မလုံးနဲ့လေဟာ၃နိုင်လောက်တော့လို့ပါငါတို့လည်းဒီဟာခဏနေဆိုပြန်တော့မှာမနေ့တည်းကငါဘာမှမစားရသေးဘူးခဲ့ဘိုက်ထဲမှာကော်ဖီတစ်ခွက်နဲ့ဆန်းဝစ်တစ်ခုပဲရှိသေးတာဖိုက်ရန်စားတယ်နောက်လည်းငါတစ်ခုပဲကျေးဟုတ်ရနော်အေးပါအေးပါကြောက်မြင့်တန်းတဲ့ဟုတ်ကိုတူချက်နင်းတဲ့ဆောင်းရဲ့ညနေရလေအရန်အေးတတ်တယ်အဲ့အတွေ့တွေမပါဘူးဆိုရင်အတွေ့တွေဝင်လာခဲ့တော့ကိုမောက်တော့ဘာမှအားမလာပါနဲ့တို့ရဲ့ယောဂါကအေးခံတော့တိုက်မဖြစ်ဘူးလေနော်ဟုတ်ကဲ့ပါအဲ့ဆိုညနေတောင်မှဆုံးမယ်နော်ဟုတ်ကဲ့ဟုတ်ကဲ့ဒါပဲနော်ဟာဒါဆင်းတော့ပါပါနင်းတဲ့ဒီမှာကျမဟုတ်ခေါင်းလောင်စားနေဘာလို့နောက်ဆောင်ရအတိတ်တည်းရဲ့အဲ့တည်းကကိုယ့်ရဲ့ကံမှာပဲရှိနေတယ်။မှဲလည်းမမဲ့၊စိတ်လည်းမစိတ်ဘူးလေ။စားလို့လည်းမရဘူးလေ။ဟိုပြီးတော့ဟိုအစိတ်လည်းမပါဘူးလေ။ဘယ်နေရာရဲ့အောင်ဒီကိုယ့်ရဲ့ကံမှာပဲအများရှိနေ။ဘလို့ပါ။ဟာ။ဟာငင်းဒါလေးတောင်ရှိရ။ကျန်မိုက်ဆိုင်နဲ့တော့မဲလည်းမရှိအောင်ဘာတိရှိအောင်မ။နင်းတဲ့ခင်ပြင်းရီလျှောက်ပြောဦးနေမြန်။ဟုတ်ဘူးနင်းတဲ့အဲ့တည်းကမလို့ပါလည်းရှိနေတယ်။ဟဲ့ကဲပါတရက်ချေပြီတက်စင်သာလားနော်အမစင်သာမရအခုပြောအခုပြောအခုတိတယ်စင်သာလိုက်ပါဦးမသိပါနည်းပြညာပြောပြဘာပြောတော့မပြောတာမပြောရင်လုံးဝစမ်းပါလားကဲတာခုနာကျွန်တော်ကိုဘာလို့ထုတ်လိုက်တာလဲလက်လက်ထူပါလေမဟုတ်လေအဲ့လိုက်ကိုဘယ်လိုလုပ်ပြီးထုတ်လိုက်တာလဲလို့ပြောတာလက်လေးတော့ထူပါလေအေးလေဖျားပါပဲလက်သေးလေလာပြီလေလာပြီလာပြီဟာလေလေလာပြီလာပြီလာပြီကိုထက်ဘယ်ပြည့်စီကနော်တော့ဘယ်ကြောက်ပြီးသွားတယ်ရလွယ်လေးတလုံးနဲ့ဟိုဟာလုံးမယ်ဒီဟာလုံးမယ်တိုင်မင်ညာလည်းတော်တော်ကြာတယ်ဘာလုံးမယ်ညာစိတ်ကူးထားပါလေကိုထက်ဒါဒီအင်တာနက်ဂိမ်းစိန်ဖွင့်ဖို့လို့တိုင်မင်ထားတယ်ပဲဆူရမ်းမဟုတ်ပါကွန်ပျူတာအလုံး50လောက်နဲ့လုပ်ငန်းစပြီးရင်အဲ့ကွန်ပျူတာအလုံး50လောက်ကိုစိုက်ဝင်းပုံစံနဲ့ထားမယ်အဲ့တခုလို့ရှိရပြီအိုးနှစ်ထပ်အဆောက်အဦတစ်ခုလိုတယ်ဟိုပထမထပ်မှာကတော့ကွန်ပျူတာဂိမ်းစိန်ပေါ့ဗျာဒုတိယထပ်မှာကတော့ဒီဂိမ်းကစားတဲ့လူတွေစားလို့ရအောင်အတွက်ဒီဟမ်ဘာဂါတို့ဆန်ဒွိတ်တို့အေးတို့အဲ့လိုဆိုင်နေနဲ့တွဲခွင့်မယ်ပြီးလို့ရှိရင်ထိုင်ရားနဲ့မထဘဲနဲ့ကစားခြင်းတဲ့လူတွေအတွက်ဟိုကြက်ကြော်တို့ထိုင်ဝင်ထမင်းကြော်တို့လည်းဒါစီစဉ်ပေးထားတယ်ဒီမှာဟိုမင်းလူတွေနဲ့ဆပ်လုပ်နေတယ်လीစိတ်ရုပ်တွေနဲ့ဆပ်လုပ်ဖို့မစိတ်မကူထားဘူးဟာအဖေ့ကြံကြံမစိုးဒါစဉ်းစားရမယ်ဗျဒါစဉ်းစားရမယ်ပြီးရင်ခန်းလုံးကိုအဲဘော့အပြစ်တက်ပြီးတော့24 hour စိတ်ညံဖွင့်ပေးထားအဲ့ဒီလာကစားတဲ့ customer တွေအဆင်ပြေအောင် token စနစ်နဲ့ထားမယ်ဗျာ။အာပြီးလို့ရှိရင်ဒီကစားနေရင်းနဲ့အချိန်မရလို့ရက်ထားမယ်ဆိုရင်လည်းရက်ထားလို့ရအောင်ပေါ့။အဲ့ computer အလုံး50လုံးကိုဟိုသားကဒီထိန်းချုပ်နိုင်တဲ့ main server system နဲ့ computer တုံးထပ်ပြီးထားအောင်ပါ။ပြီးရင်ပုံမှန်လာကစားတဲ့ customer တွေအတွက်အတွေ့ရမှတ်တွေပေါင်းပြီးတော့တစ်လအတွင်းဒါပထမဒုတိယတတိယအကုန်ပေးသွားအောင်ပါပြီ။ဟုတ်အရင်ဒီ block လုံးမထင်းနဲ့။ဒါကတော့နေရာပေါ်မှာမူတည်တယ်ဗျာ။ဟိုတားတော့ဒီစုလေဘုရားလမ်းတို့မဟာဗန္ဓုလပန်းချံလမ်းတို့အဲ့လိုလူစီကားရဲ့နေရာတွေမှာလုံးဝကောင်းမလားလို့စဉ်းစားနေတယ်။ဟိုနေရာတွေကတော့တားသူငယ်ချင်းတွေဝိုင်းပြီးရှာနေကြပါတယ်။အဲ့အတွက်လည်းဘာမှမပူဘူး။ပြီးလို့ရှိရင်တားကလေဒီဖွင့်ပွဲလုပ်လို့ရှိရင်စာနေစင်းကိုတားဖိတ်မှာဖိတ်ပြီးတော့ဂျာနယ်တွေမဂ္ဂဇင်းတွေကြော်ညာထဲမှာပြီး TV ကြော်ညာမှာတားကလုပ်လိုက်ပြီးပြီးတော့တားကလူပဲလုပ်တဲ့ကူတော့အဖေငွေရင်းကြီးထုတ်ပေးလို့ရပါတယ်။ဒါမှမဟုတ်တားတယောက်တည်းကိုပိုင်ဆိုရင်တော့အမားမှန်တားခွဲကြနိုင်မှာမဟုတ်ဘူး။အဲ့တော့တားတငယ်ချင်း၄ယောက်စလုံးကိုရှယ်ယာထည့်ခိုင်း။ဘာဖြစ်လို့လဲ။ရှယ်ယာထည့်ခိုင်းတော့သူတို့၄ယောက်ပါတဲ့ကြောင့်မလို့အကြံ၄မျိုးရမယ်။ဟုတ်တယ်မလား။တယောက်မှောက်ကိုတယောက်ထောက်ပြလို့ရမယ်။ရှယ်ယာထည့်တယ်ဆိုတာလေကွာ။
ngwe khwae yu tet tet ma hoh do be a chin chin tyaok ne tyaok a ma thauk pya nai mu yong chi mu yin jet mu po bi ya si chin lo phe pya la da da wa ba wa le be ho da na be phe di ne be ma ma twa u so yin le ka yi mu la yu twa phe di ne be ma twa sia ma shi ho ngale ma kho twa ma lo be ngale me a le ma ho ke a ku a ba ha a le phu the मीनी यो मी खोर वारो टेमी खोर वारो लो फिट मा बो सगा लेलों क्वे ओ मा ब्यो रे गों वा या ले सगा ब्यो जा मलो वा उ टोन बे यो मा बे या हे हे यो मा टोन हा हा टोन या मलो उ ले हो हा उई ले हो के बे हो था बे बे हो दा मा ले बे या हो पेट के लो सी टोन बे या मा ला बे ना ए या सो तो ले ब्यान ला उ नो हो के बे ले या मी मा पा हा या मे मा रो खु क्वी शे तो यु क्वी जे वा लो वो मा सी बो ก็บ่รู้จักสิเอางากามาไปเอาไปเลยนะนี่จ้ะครับเดไอ้เด้งน่ะแม่นมานะงารู้กูกันเอาอยู่ตัวไปกันรู้อยากได้เม็งเอาผู้ชื่อโดเมียมานะโคอยากได้เนี่ยมีบ่มาอะเมียก็เลยสกาเนี่ยสรเอาเม็งเอาเปียงออกมาเดบ้านเปียงเอาม้ามาบ่รู้ป่ะเนาะถ้าเกิดโดก็เลยเนาะบ้ามาเสร็จนะ ก็ตุ๊กแท้เนาะไม่ต้องมาเลยอ่ะนี่ก็มาได้ทุกคนอ๋อเอ๊ะโหดเนาะก็มูนี่ล่ะอ้าวก็ตายล่ะก็ตายแล้วสิตาได้แล้วเป็ดตายอ่ะก็มาก็ก็จริงเลยเนี่ยนี่ก็หนูนาเนี่ยหาไม่ถูกมาซื้อเอาไว้ทีละท่านี่นอนหลุไม่ป่าวไอ้สัญญาเสียเจ้านี่กูยังไม่เจอแล้วก็ก้าวมาเลย ก็เลยนี่จ้างพี่บาลงมามวยมาลงบาล่ะพาตนามาบาล่ะกูนี่นี่เนี่ยเปลี่ยนเยอะเลยกว่าฉันโนเพียงเนี่ยกูอ่ะไอ้เหลตู้เพียงเนี่ยอาเซียนเนี่ยเก่งสาวหนูจะได้จะไปดูป่ะอ๋อบ้านเนี่ยไม่บ้านเนี่ยผีบ่กว่าเมียเนี่ยโอเคกู มาหมดซะละอืมเตะลงจ้ะเนาะไอ้บ่ากูเลยข้างนอกไปเก็บบ่ได้งั้นเลี้ยงว่าสกาเจอรังเต็มเลยตะล่ะไอ้บ่าอ่ะตาตําเลยเจ๊น่ะเดินน่ะสิดีแท้เปียเสียก็มา ก็ตุ๊กจักก็อะคุณไม่เปล่านายนูล่ะเอ้าบ่ฮู้ฉันน่ะเปล่าแหละเอ้ยถ้าก็ตุ๊กจังนี่เนี่ยบ่ละเปล่าถ่าล่ะอ๋อเนี่ยแหละอู้จังบังแม่น้ำมาช่างไปอ่ะหมอเนี่ยน้ำแหละบ่อ่ะอะมาจะแม่สรแล้วจองอ่ะบ่ฮะแค่ตุ๊กแท้แหละไอ้กล่องมะเลวนี่ไม่รู้เนี่ย เออจังเกลอเดอนี่แหละแห่ป้าวิชมาชื่อหลูเรียผิดๆกูเนี่ยใส่ม่วนซาออกล่ะอุปมาหลูเรียตะบออม้าอ่ะซะทะเพิ่นบ่หลูเอ้นเนาะใส่ม่วนซาอ่ะบ่หลูเอ้นสว่าบลูชินนี่ไม่รู้เปล่าอ่ะแหละเอ้าเลยเอ้าจังไม่เกลอเดอโหเนี่ยแหละบ่าแม่นกูกันซาเนี่ยแหละเว้ย ตะนี่จ่ายเปี่ยวออกมาเลยไม่มีเช่นสิล่ะเนี่ยตะก็รอเวลาโอ้ตะไหนด้วยไม่ทายเข้าใจเข้าไปเลยโหไม่ทายอ่ะเหรอเข้าไปเลยโหจะซื้อหาดิอ่ะกูขันษาเนี่ยได้เวลาโอ้ตะนี่จ่ายเปี่ยวออกมาเลยไม่เช่นสิล่ะลูกเจ้ามาสึกกันอีกทีซะเลยสึกแท้มากูขันษาเนี่ยได้เวลา ပြောက်ရမယ်လို့ယုံကြည်လို့ရှိရင်ခံစားနေရတဲ့ကိစ္စကတော့မဟုတ်ဘူး။ကိုယ်ကဖြစ်တာလေ။နေတယ်။ဘယ်လိုဝေဒနာခံစားနေရတဲ့အတွက်စိတ်ကြောက်နေတာဖြစ်။စိတ်ကြောက်ရော။
ချက်ချင်းဆိုလာတယ်ဟိုအာတီဝေဒနာကြီးခံစားနေရတဲ့အတွက်အာလူတွေဖြစ်သွားပြီအာလောကကြီးမှာတရားရတယ်စားရပြည်တယ်ဆိုရဲပြီးလူတွေကငါ့ကိုဘာမှမဆက်ဆံကြနေမှာဘူးဆိုပြီးတော့ဟိုအဲ့လိုတွေးနေတယ်ပြောလည်းမရှိနေဖြစ်နေတဲ့ခံစားမှုတွေပေါ့လားအဲ့လိုမျိုးတော့တခါတလေတော့ပဲဘူးလေဒါပေမဲ့ခဏပါပဲဒါကောင်းတဲ့လက္ခဏာပဲဒီလိုဝိညာဉ်ရှင်တွေကလေဒီကောင်းမွန်တဲ့ပတ်ဝန်းကျင်ရှာရှိဖို့လိုအပ်တယ်လို့ပေါ့ကျွန်တော်ဆိုတာဒီလိုပါဟိုမိသားစုအတွက်အပူပင်မရှိတာပြည်သေးတည်းအတွက်အဆင်ပြေနေတာလို့ပေါ့ဟိုကိလို့ရှိရင်ညာဒီလိုဝိညာဉ်ရှင်တွေကကို့အဖေမကူမွန်နေမဲ့ဒီဘိတ်ဆွေတကယ်ရင်ကောင်းလေအဲ့လိုမျိုးတွေလိုအပ်တယ်အရေးကြီးဆုံးတစ်ချက်ကလေအချစ်ရှိရတယ်ဟုတ်တယ်အချစ်ကမှပျော်ရွှင်စရာကောင်းတဲ့ပျော်လေးချင်လေးတွေနေတာပြီးလို့ရှိရင်ဘဝကိုလည်းကျင်းနေတဲ့တည်းကြီးရဲ့ပြီးလို့လေသိသားလေးပတ်မှုလည်းကောင်းစေတယ်ကျမ်းမာရေးအတွက်ညီညာကြည့်ရတာပေါ့ကိုတစ်ချက်ကစိတ်ကြံ့ကြံ့နေရပါလဲဟာမဟုတ်ပါဘူးဟိုဒီလူတယောက်ရဲ့စိတ်ပါလေဟိုအချစ်စိတ်ကစွန့်ဟကြည့်အဲ့ဒီစိတ်ကမှစိတ်ကြောက်ရောကိုတိတ်ထုတ်နိုင်တာအဲ့ဒါကြောင့်ဘယ်တဲ့အချစ်စိတ်ကြီးရှိတာဘယ်လိုကောပဲဘယ်လိုလဲဟာနေတဲ့နေစစ်မလားဘယ်လိုဖြစ်လာလဲနေတဲ့ပြောင်းလဲမအောင်ဘယ်လိုဖြစ်လာတော့တော့စိတ်ရဖြစ်တော့တော်တယ်ကဲစစ်ချက်ဖြစ်တာအမလေးနေအမေနဲ့မနေရတော့ငါတွေ့တယ်လေနေအမေငါ့ကိုဘာမှမပြောပါလားဒီလောက်ကြီးဖြစ်တာကိုဟဲ့နေဦးလေးရောမသိဘူးလားငါ့ကိုလည်းဘာမှပြပြောမပြောဘူးဟဲ့အခုအင်္ဂလိပ်ဆရာကိုလည်းကုနေရလားဟုတ်ဟုတ်ဟုတ်တယ်ဟဲ့ဒါမျိုးဆိုတာအင်္ဂလိပ်ဆရာနဲ့ယူပြီးပြလို့လည်းမရဘူးဗမာဆရာနဲ့သွေးကြောလေကြောတွေဖွင့်ပေးမှာမဖြစ်သေးပါဘူးငါလာအောင်မှဖြစ်မှာပါနေအမေနဲ့ကိုဘာမှမလုပ်ပေးဘူးလားမိတန်ကွာဆိုးပါလေဟဲ့ဒီဒီဒီမလေးရောက်ခွင့်ချင်းနေဟိုတူတူဟောဘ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 ာဖြစ်လဲကျွန်တော်လည်းအောက်ပိုင်းမှာပါဟဲ့ဘယ်ကောင်မပြောင်းကောင်းသူတဲ့ဟာဘယ်တော့ကြာသွားပြီလဲဘယ်တော့ဖြစ်တာလဲမင်းကွာဆရာမမပြဘူးလားအရင်လိုပြန်ကောင်းပါဦးလားကွာရောက်လေဒီနေ့တော့မရှိဘူးလားပြေဦးလင်လာပြီမလားအဲ့ဒါပြောတာပေါ့အဲ့ဒီလမ်းကြီးအကွက်ကောင်တက်စီအရန်များတာကားသမားကြီးမဆိုင်တော့အခုလိုဖြစ်ကုန်တော့ပေါ့ကွာဟဲ့ကွာနေတယ်ပေါ့လားနေတယ်ဟာနေရပါသူထဲနဲ့ကမ်းပေါက်တယ်တဲ့အတူပါလားမဟုတ်ပါဘူးကိုစိတ်ဝင်းမော်လေစိတ်ကတခြားနေရာမှာဖြစ်တာပါပါပါငါဘောရာရင်းနဲ့မတွေ့ရတော့တော့ကြာပြီခုတွေ့မယ်တော့လည်းနေအောင်တော့ဝီချဲပေါ်မှာဒုက္ခကြာတွေဖြစ်ကုန်ကြပြီဟောဒါနဲ့နင်တို့ကတက္ကသိုလ်မှာတော့နှစ်ချင်းနေမတွေ့ကြပါဘူးပြောခဲ့ပြောအော်ဟိုအဲ့ဒါဒီလိုရှိရသူတို့နေ့ကလေးစေးအောင်မပြရနဲ့အဲ့တွေ့ပြီခင်ပါကြနော်ဟိုအခုလုံရေးဆိုင်ပြန်ကျေးဇူးတင်ပါတယ်အခုလေဟိုကျမတို့စကားလေးနည်းနည်းလေးပြောကြရှာ sorry ပါဗျာကျွန်တော်ကြောင့်တော့ချက်ပြောလာကျွန်တော်တောင်းပါပါတယ်ဟုတ်ဒါလည်းကျွန်တော်ဆိုင်မယ်လေကျောင်းထဲမှာတဆိုင်ဒါကန်တော်ရောက်မှာစီပိုင်းနေချက်တာအေးစေလွတ်လပ်ပြောကြဟုတ်ကဲ့ဟုတ်ဟုတ်တက်ကူတော်ကတော့ပဲတာမယာရင်နဲ့ထောက်ပတ်တိချော်ရရမလားကျွန်တော်အရင်တိုင်းပဲပြောကြပြဟုတ်ဘူးတာမယာရင်နဲ့အချိုးပဲပေါက်လိုက်ပြအရင်လိုလေအရင်တိုင်းပဲဆိုပါခမရလဲဟုတ်ပါဘူးဟုတ်ပါဘူးပြောပြပြမဟုတ်ဘူးအစားလေးတွေအစားလေးတွေလည်းရှိတယ်ဒီမှာအစားတော့ဆန်းဆန်းလေးတွေရှိတယ်ဘာမှကြောက်မလဲကိုစဲဝဲမရှင်မဟုတ်ပါဘူးဟာဟာမဟုတ်ဘူးဟိုအေးအေးမမြန်လို့အစားတော့နောက်မှမှာမယ်အဲ့ဒါပြောတာအာဟုတ်ပြီဟုတ်ပြီကဲလွတ်လွတ်လပ်ပြောကြဆိုကြဟဲ့
ဟေးကောင်းလေးก็ไปสาบพี่อ่ะกูตัวสาบเนาะหมดนะบ่โบยๆอ่ะเนี่ยไล่ตัวมึงล่ะอ๋อมาไปยันสาเนี่ยพี่อ่ะงานั้นมึงตั้วสาได้มั้ยเนาะถ้าสุแล้วยีเปลี่ยนแกเนาะใช่ป่ะตั้วไปเนาะแหก็นี่ตึดอ่ะตาเอ้ยเนี่ยนี่เนี่ยล่ะพี่นะพี่เนาะพี่จะกะซาทู่เลยดิพี่จะซาทู่แล้วก็จ๋าจ๋าได้ป่าวพี่แต่ดิโลผิดตัวมามวยเสียตินค่ะฉันเอาเลยดิวิเชียวอยากไปมาซาซาผิดเลยดิเนี่ยเฉ็ดเลยก็มาทู่ได้เล่นอะไรใจกูก็อีน่ะซื้อมาซื้อให้เรามาจ้ะจ้ะล่ะ
တူကြည့်ရနော်ဘာပဲဖြစ်နေဖြစ်နေပျော်နေလို့ပဲနော်ဘာမှလည်းပူပန်တာမရှိဘူးဟိုနှင်းသက်တော့သူ့ကိုဆေးရုံမှာသွားကြည့်ရအောင်သူကနှင်းသက်ကိုပြန်စနေနေတာကျွန်တော်ကလည်းတင်းတင်းလာနေဆေးရုံမှာဆင်းရတော့မှနှင်းသက်ကျွန်တော်ကြည့်တော့လေပြန်ကောင်းသွားလို့ပေါ့မဟုတ်ရင်ဝီချဲသုံးလုံးနဲ့နှက်စုံလွဲရှင်ပါအေးဝီချဲသုံးလုံးဆိုသုံးစုံလွဲပြန်ပို့ပါမြေဘလို့နှက်စုံလွဲပြန်နေမင်းပြောတာအမှန်တော့မှန်တယ်ဒါပေမဲ့မှားနေတယ်ကွာမင်းပဲစဉ်းစားကြည့်လေကွာအခုငါတို့ကသုံးယောက်ဝီချဲသုံးလုံးဒီသုံးလုံးနှက်စုံလွဲဒါပဲပေါ့တော့နှက်စုံလွဲဟာယောက်ကျန်တော့ဘာတော့လဲမင်းကဝီချဲစုဝင်မှမဟုတ်လားဘာပါမလို့လဲဟာလေမင်းပါချင်လို့ဟေးအဲ့ဒါကားတိုက်ခံတယ်ဘာစားလို့လဲအာဘာမှမပါဘူးအော်သူကြည့်ရလေအနေနဲ့ဘာကြီးပဲဖြစ်နေဖြစ်နေပျော်နေရပုံပေါက်တယ်လို့နှိမ့်တယ်ကပြောချင်တာပျော်မှာဘောနှိမ့်တယ်သူကလိုချင်မှရတာဘာရထားလို့လဲကျန်ကျမားသူ့ကားအစီအစဉ်ဖြစ်လိုက်ပြီမို့လို့ပြောပြန်လို့ရတယ်ခုလာစရင်ချစ်တယ်လို့ဖြစ်နေတော့မဖြစ်သေးပါဘူးဖြစ်မိုးရနှင်းကိုပြောမှာပေါ့။ဘာဖြစ်လို့ဖြစ်လဲမကြပြီဖြစ်မှာလို့ကျွန်တော်လာတာလေ။ဟဲ့ကဲ။လဲမှာဖြစ်လို့ရှိတာ撇開ပြီးတော့မှကျမကွယ်မှာသူကကောင်းမဲကြောင့်တွဲနေလေမင်းအောင်စလုံးနဲ့လည်းပတ်ပင်းတွေ့တယ်ကျမကတော့ပြည့်စွနေတော့သူ့ဘက်ကမပြတ်သားတာပါအေးဘလို့လဲကာမလေးတော့ဘာမှမသိရှာဘူးကျမလည်းဒေါရတွေဖြစ်ပြီးကာမောင်းထွက်အဲ့မှာအက်ဆီဒန့်ဖြစ်တာသူ့ရှိမှလည်းဖြစ်တာပါဒီကလူတွေကဝိုင်းအောင်ပြီးကုညီကြတယ်ဒါပေမဲ့အဲ့ချာကသူ့မပါဘူးမတက်ဆိုင်တယ်လို့ကြည်နေသူ့ရဲ့မျက်လုံးတွေကိုကျမမြင်ခဲ့ရတယ်အေးဘလို့လဲအဒီလိုလို့ပဲရတယ်။ညနေတော့မောက်ပါတယ်ချော်လာပြန်ရောဘယ်လို။ဆင်းရဲရတဲ့ဒီကျမတတိမလစ်ဘူး။ခဏနေမှလစ်သွားတာ။တတိပြန်ရလာတော့ကျမရဲ့ခန္ဓာကိုယ်အောက်ပိုင်းတစ်ခုလိုလှုပ်လို့မရတော့။အဲ့ဒီချိန်အစကျမယောက်ျားတွေအရင်ကြောက်သွားတယ်။ယောက်ျားတွေမှာကိုကြည့်တရားကောင်းတဲ့တဲနှလုံးရှိဘူးလို့ကျမထင်တယ်။အော်ဟုတ်။ရုံမာတဲ့တစ္ဆာမဲ့ရဆိုတာဟိုယောက်ျားမိမရဲ့မဟုတ်ပါဘူး။ဟိုဒါမျိုးစိတ်တက်နေစိတ်နေတာ။အပြင်တည်ငြိမ်မကောင်းတဲ့လူတွေဆိုရင်အဲ့လိုဖြစ်တယ်။ဟုတ်တယ်။အဲ့စကားကျမကြိုက်တယ်။အဲ့ဒီကောင်တည်ငြိမ်မကောင်းတာ။အော်။နေတဲ့ကအခုချိန်ကြီးသူ့ကိုမေးလို့မရသေးဘူးဆိုတော့ဒီရုံမှာဟောမေလို့မရဘူးရတော့မဟုတ်ပါဘူးကျမဘုရားမှာကျမရဲ့ခံစားမှုတွေရောကျမရဲ့ခန္ဓာကိုယ်ရောအသေးပဲလုံးဝမရှိဘဲနဲ့ဆုံဆုံသွားလို့ကျမမတည်တတ်ဘူးဖြစ်နေတာဟောခနဲ့သူကဘလို့လုပ်ပြီးဒီလိုဖြစ်သွားလဲ။အော်။ဝါရီ။အာကျွန်တော်ဒီလိုဘဝမျိုးကိုရောက်တာနှစ်နှစ်တောင်ရှိပြီ။ဟမ်။နှစ်နှစ်တောင်ရှိပါပြီ။ဟုတ်တယ်ဗျာ။ဒါနဲ့အခုလိုဖြစ်တာကတော့သူ့ပြောကမှမပါပါဘူး။ဝေကျွေးချောင်းလိုပဲပြောရမှာပေါ့ဗျာ။ไอ้นี่ก็เอปริยังปู่เราเจอเราตะเมียนนี่สุบิมีอยู่ก็ตั้วจ้ะ
အဲ့မှာကျွန်တော်တို့ရက်20လောက်ကြာခဲ့တယ်ဗျာ။အဲ့ဒီရက်20လုံးကလေကျွန်တော်ရဲ့ဘဝမှာကျွန်တော်ရဲ့စိတ်နဲ့ကျွန်တော်ရဲ့ခန္ဓာတစ်ထပ်တည်းကြာပြီးအရင်ပြောခဲ့တဲ့အချိန်တွေပေါ့ဗျာ။ဘာလို့မပြောရနေပြန်မှာကအစီအစဉ်ဖြစ်ပြီးကြောက်ရက်ပြုတ်ကြပါမယ်ဦးမဦးမကိုထိပါ ਈ တင်းရတယ်ကျန်တဲ့လူတွေကပုံရုံပေးအောင်တော့ပါတယ်ဟိုကျွန်တော်တယောက်တည်းပဲအဲ့လိုဖြစ်တာဘူးကြည့်ဖို့ဗျာနင်တကူကျွန်တော်ခုနကမေးထားတဲ့မေးခွန်းဖြစ်ရတယ်။ဟင်ဘာမေးထားလို့လဲ။ပထမလူကိုအခုချိန်ကြီးမေးလို့မရသေးဘူးလားဆိုတာ။ဟမ်မေးနိုင်တာပေါ့။ဘယ်လောက်ထိမေးနိုင်လဲဆိုရင်နာကြီးရဲ့စိတ်မရှိတော့အောင်လို့မေးပြနိုင်တယ်။ဘာဖြစ်လဲဆိုတော့နာကြီးရဲ့စိတ်ရှိနေမေးလို့မရဘူး။
อ้าวมาคุยเช้ามาแค่นั้นทายมีทายอะไรล้วนหมอเลยไม่งั้นโตได้หลุมหมอบุเลยท้าเอาเฮ้ยเนี่ยหลุมหมออะไรใส่หมอละปูซูเลยปานาเลยเลยเฮ้ไอ้เนี่ยใส่ก็หลุมหมอให้ละมาซูละเดียวแกเข้ามาพี่เข้าสิเนาะเอาไปมาด้วยไหนเนาะมึงเนาะเข้ามามึงมาไอ้เนี่ยเอาไปมาไปดูเชี่ยเดียวมึงมาอาจารย์ให้มาเลยพี่เจ๊เอ๊ะเข้าไปนี่จะละ หนูว่ามึงเนี่ยเนี่ยอะไรมาเอาไม่รู้เนี่ยว้าวอะไรลูกสาวอ๋องาหุ่นรอแต่ซึ่งเราไม่อยากดีกว่ากูเลยงาสีเยาว์ลายฉีดยาลูกเชงงาเจนสีเยาว์งาตุ๊กพิงอะไรไหมงาเนี่ยดอกก้าวต้องเส้นอะไรมาบ้างฮะแต่เนี่ยงาไม่ชอบมาจ้ะเนี่ยงาเยาว์มาละเก๊ะก็ไม่ใช่ละเอาเรื่องอะไรเนี่ยงาพิงอะไรจ้ะจ้องบอกค่ะเข้ามาพี่ไป ตาตึงเงยเพื่ออะไรไต่ใส่นะตะเกียร์ตะเกียร์ไต่ใส่นาดีทำอะไรเลยไอ้หุ่ยเชื่อมาไม่อันยิ่งน่าใช่เนี่ย นักวันนี้กอมาตรงเลยงานอะไรมีเราไม่รู้ต้องมีเปียจ่าเลยเยอะเอาไอ้ตาตึงเงยเจ้าเอาไปตีเลยตึงเงยเจ้ากอมาเลยหุ่ยเชี่ยอโปเอ้ตาไม่ใช่ผู้รู้ทางจีนอะพี่อาไม่กว่าจังหวะมันสีดงบ่ทางเลยไม่ใช่เดี๋ยวมันไม่ใช่เอาไปตีเลยกอมาเลยหุ่ยเชี่ยอโปเอาไปตีเลยลูกเดียว เพียงปูรู้สูบีดีบีดีบีตะลุบีตะลุบเปียงไทยสีเดียวมาจ้าบุหน่อยเขาพี่อะไรตู้พี่ยันเช่นอะไรตู้ทำไมอยู่เลยหุ่ยเชี่ยมิวมิวซีเลยเอาสูบีเลยยองมิวซงเอ็กขยาบังสูมิวซงเว็บไปได้ละเฮ้ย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 เอ็กขยาบังสูยองมิวซงเลยล่ะหุ่ยเชี่ยมาพี่หนึ่งยองไม่หมดดอกก้าเลยยองเลยพี่เงาไม่เลยบ้างเลยล่ะกว่าเงาไม่มาได้ยังไงตั้งมาตั้งยังจะที่ที่ผมเนี่ยถ้ามิวไม่จ้าบุหุ่ยก่อนไม่อะไรหุ่ยเชี่
ကိုကြီးကဝီချဲတလုံးသွားဝယ်ပြီးတော့မတန်းစမ်းတဲ့ကိုသွားလုပိုင်လာတော့အဲသွားလုပိုင်နေလေအဲကွန်ပျူတာမတန်းတော့ရှူလာမအဖေနာမည်ပါပါလို့ဆို ဖေ ဒါအဖေကိုနောက်တာပါဗျာဒါလေဝီချဲတစ်စီးဝယ်ပြီးတော့မတန်းစမ်းတဲ့ကိုလှူဖို့ဆိုပြီးတော့အဲ့ဝီချဲဘယ်လောက်ခိုင်လဲဆိုတာအစမ်းစီးကြည့်နေတာဟာဖေမြင်မလားအားနဲ့ဖေကိုလေ လူမျိုးသားအကြောင်းလေးလေးလို့ရှိရင်ဖေဘယ်လိုသဘောရှိလဲဆိုတာဒါသိချင်လို့ဖေကိုဒါစလိုက်တာနော်အထက်မင်းကလေလူကြီးကိုတော်တော်နှုတ်တယ်ကောမင်းတို့ခေလူငယ်လေးကလေနေရာကလုံးလုံးပြောင်ပြောင်နဲ့ကွာအေးဖေသာတို့ခေါ်ပါတယ်ကွာမင်းစိတ်တက်ကိုလည်းဖေချီးကျူးတယ်ဒါစီရောတန်းလေရောဖေကွန်းကျူးတယ်မင်းတို့ဖူတာတန်းတာအတွက်အဖေသာတို့ခေါ်တယ်ကွာဒါ ဆုံးပြရမယ်မသိပါဘူး။ဟုတ်ပါဘူး။အောက်ဘေးမတန်တဲ့လူတွေရောကိုချစ်ဖို့ကြိုးစားတာ။ငါယူနေတယ်လေ။ငါမှဖြစ်တတ်ပါရဲ့။ဒီလိုအဲ့လိုချင်ပါပဲ။ငါမင်းကမင်းရှင်းပြရတယ်။ဒီမင်းလေးကိုပြနေတဲ့သူကဆက်မကြွယ်သွားလို့။ဒါနဲ့ဒီကြီးဆိုတော့ခဏပဲရှုံးနေလို့။ငါတို့လောက်တာပေးတာကိုချစ်ပြီးတော့တနေ့ကျရင်ငါတို့တင်ခါကိုဖွင့်ပေါ့လား။ ငင်းလဲအဲ့တော့ကြွေးပုံနေတယ်လေဖြစ်သေးတာကိုကြွေးပုံရအသက်ကြီးရဟာဝင်းမင်းဟုတ်နင်းတဲ့နဲ့သက်သက်ပြီးငါဖြစ်လို့ဝင်ရင်ဆင်ရမှာ
ตีจ้ะเลยมาตู้ยินเนี่ยขึ้นมีอ่ะน้องมายินเนี่ยอ่ะพี่ว่าเกษตรสมาเลยเฮ้ยนี่อาจารย์เนาะพี่เนาะเนี่ยตะกูตั๋วไปขึ้นไปเจอไล่เนี่ยเนาะไม่ผิดหรอกจ้าเนี่ยแหละนี่น้องเกษตรตะมิ้วจ้ะตะมี้จ้ะเกษตรมาไม่ถูกตานี่แหละเพิ่นมาโอ้ตู่ตีตั๋วไปมาเกษตรเนี่ยพึ่งเจอได้น่ะลงอ่ะเฉินนะฮะโหตู้ชื่อกูอย่าไปมาเนี่ยเพิ่นมาพึ่งเจอรู้ชื่อ ตัวใหญ่สุดพี่รอเมนูเนี่ยคว้าไปต่อจังหวะบ่ครับเนี่ยหนึ่งก็บ่ล่ะจ้าสงบดูแล้วมั้ยถ้ามาแล้วผมรู้ซ่ามั้ยดีขึ้นเลยโหเนี่ยช่าล่ะมาว่าเนี่ยเลยสนิทจะเนี่ยช่ามั้ยเดี๋ยวอยู่แล้วไม่เอาบ่ฮะว้าทําไมอยู่ไม่ได้ด้วยอ่ะ ไม่รู้ตาเอาขนาดตายันซ้อราอันนี้ก็เลยขึ้นเมนูซะโหวิมาจังแกพี่ตาเฮาเดียวเนี่ยเอาเลยอ๋อมีเนี่ยเปลี่ยนตาโหลเอ็งทําเปลี่ยนดูเนาะตาโหลนี่กันเอาอีตัวได้มั้ยตาล่ะเอ๊ะเอาเดี๋ยวๆมีซื้อมาเต็มเลยเฮ้มันเนี่ยตู้เว้ยหลุดตาเฮ้ยก็มาเว้ยอ่ะคู่มาก็ปอรอมูล่ะเฮ้ยเจ้าจ๋าซื้อมาเต็มเลยอ่ะนี่ซุซุลาเนี่ยอ๋อนี่มากูนี่แม่หนูเนี่ยดิเจ้าเนี่ยเกษาอ่ะจะมางาตะเมตะน้าจ๋
今天是孙瑞来，我让他过来。你不要打枪。你光头的。那不。你那个。你这么强。这都是枪。郭林，你跑哪了呢？到哪里？哪？ 你问俺你，伢你城里啊，现在有来了？嗯。等你留两百个人民币，六十亩啊，留地养那地要快快快的六十亩的，伢一台不行。我都看不到，我都看啥样？俺们还等不了门子。 你们呀，都要一样，没有差来的。都要玩的没有假的。他们都要弄什么，想我念哪路呢？弄一下哦，弄啥看你嘛，表面咋弄？他弄么也要我念的。看啥些系列途径，他们没有，只都仅仅熟悉。弄啥看你嘛，表面嘛。俺弄啥呢？不会接轨在干嘛的呢？
တို့စီမှာအတွေ့အကြုံစီပါပါစမှာလေဒါဆိုရင်နေမင်းလေးပါတာပေါ့နေမင်းကြီးကလာမင်းကြီးကိုထားခဲ့ရတာလေလာမင်းဆိုတာနေမင်းရဲ့အတွေ့ပဲညအချိန်မှာလာမင်းကိုတေချာကြည့်ကြည့်လွမ်းလာတယ်တော်တော်ကလွမ်းစရာရှိနေတယ်ရှင်အလွမ်းဆိုတာကတော့အကျယ်ကြီးပါဒါပေမဲ့တစ်ခါတလေကြာရင်လေခေါင်းစဉ်တက်လို့မရတဲ့မရေရာမတေချာတဲ့အလွမ်းတွေကိုလွမ်းမိတယ်ဒါပေမဲ့အခုနောက်ပိုင်းတော့အဲ့ဒါတွေအားလုံးတည်းပိုပြီးလွမ်းရတဲ့လူတယောက်တွေ့နေတယ်အခြေဆိုတာရယူခြင်းနဲ့အခြေရှိတယ်လို့ပေးဆက်ခြင်းနဲ့အခြေဆိုရှိတယ်ဒါမဲ့အခြေဆိုတာရယူဖို့လည်းမဟုတ်ပေးဆက်ဖို့လည်းမတတ်နိုင်ဘူးစာနာနားလည်းမဟုတ်ရနဲ့ဂယုဏအခြေကိုနှင်းယုံလာတော့ဘုခခါရနော်ဟမ်အာအာ哎哎哎你不能弄了呀哎呀弄你的老师我现在看到你们没弄了你老亲家一路比较妈妈都这么没去的你们还得要生气过没弄好的哇你们还要生气过没哎哥嘛我现在本来这个不愿意去打呗好嘞你们来了你们来了你们是没动你们没有来呀I love you, you are the only one who is like this. Wait, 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 wait,အားလုံးပြန်ရင်နေပါဗျာဘာမှမထူးကြပါဘူးချစ်တယ်တော့လည်းဖွင့်ပြောရသေးဘူးဖြစ်မှာလည်းမသိဘူးတော်ရရပေါ့ဘာလို့ဆောက်လို့မရလဲဟေးတော့ကိုမဘာလို့ဆောက်လို့မရလဲအေးကိုမတော်ပြီတောင်းတာပြီရလိုက်ဘူးတောင်းပါခိုင်နေဘလို့လဲသူ့ထောက်ဖြည့်ပေးလိုက်တာပြောပြလိုက်တဲ့ဟာဒါမဲ့သူမချောင်းနဲ့တူရဟာဟောဒုက္ခပဲကြောင်းများသွားတော့ရတော့နေအဲ့ဒါကိုတတလုံးမှားထားမှာနော်ဟုတ်ပါအဲ့ဒီဒုက္ခနဲ့ဒုက္ခတွဲထားရဆင်းနေပြီတော့ကြိုက်ပါဘူးမချားလို့တော့ဒီပါကြောင်းများချောင်းပါပြက်တော့မရှိပါဘူးငါကတကယ်ချစ်တာဗျာThank you.
ไม่กูหรอกอยู่ด้วยขอเลยเราเนี่ยอภิสิ้นซาลงไม่อ่ะไม่ปาดิลงไม่ได้ทุกข์ดามาเลยกูไม่โกจีนซาซีเนี่ยกูนี่จะตะหน้าอ่ะอภิไอ้สิ้นที่ลักษณะน่ะมีไอ้สิ้นนี่จ่อพี่แล้วไอ้กองมานี่สิทธิ์แท้อินอาริเหม็ดติ๋นไปจริงเลยสุบิมีอนาคตดิกูหุ้ยเช็ดตะลงหมดปิดติ๋นไล่ดาวหรออภิอั้นอ้อเลยตายอภิอั้นอ้อเลย ไปเรื่องนี้เนี่ยลุงเอเรจีนั่นมาชื่อในตรงนั้นอยากกินสาวน้ำเลยไหนมาพี่ตาเมียอัดแต่อยู่อภิเอียนพิจารณาอะไรอภิเอียนพิจารณาอะไรดีใช่ไหมเมียสิเทมาสาวที่ยามียาวีวานี่มาเชื่อทุ่ยนี่มาลูกพี่อยู่ซาเลยวะตายตาอภิเปลี่ยวไปพี่อภิต้องสุดอะไรไม่มีละ เมียมุ้ยลามีตาดีแต่มีพี่มีดีเนี่ยเจเนเรชันติพี่ชี้เจเนี่ยป่วยจริงเลยกว่าพี่ต้องสู้อะไรอยู่น้องตาชี้ใส่สัวช่วงหลังเธอเลยย้ายเลยยามมันไม่ได้ไปพี่เอ๋ตาอามาตู้ชี้มีเดียวตาตู้เลยแล้วทำไมพี่ตู้ยังบอกว่าจะเช่าเรือตาพี่ดูฟังเช่าอะไรสิอาตาอยู่จังตุ๊กเก้สิกูยังไงล่ะกว่า ไอ้หลงอยู่เลยสุดาอยู่เจ้าเย่บัวเกลียดหลงนั่นแต่โมหัวไอ้อายุข้าสามปีเกี่ยวกับตัวไอ้หลงอยู่เลยน้อยกว่าอาจารย์ไม่ใช่เหรอไอ้ปีกิสาโยเซกิสาไอ้หลังไม่ใช่เหรอตายไม่ก็มาดีนะไอ้หลงมาเพียบรู้สุดเว้ยเว้ยสิ่งนี้สิ่งนี้มาสิกว่าไม่ใช่เลยสุดาไม่ใช่เลย
มายูมายูตะคันลาดันโนเล่งเนี่ยนักคันลาดันโนเล่งเนี่ยอกูเมตะคันลาดันโนตองกาเล่งบ่กฤษะลำไม่ลงก็จะจะเล่งน่ะบ่บ่ฮะตะเกียบอ่ะจะเราดีพวกนี้ก็อยู่ท้าเลยจะมาดีคุยเสียนี่ก็คณะคณะไปอยู่บ่มาดาก็เลยปัดสั่นไปอยู่ด้วยล่ะอคาเตยมาโนอคาเตยปัดสั่นไปอ่ะนะเลยอะตรุอ่ะลุงมวยชูดามาไม่จี้ล่ะอ่ะจะเราอ่ะลุงมวยชูดามาเลยจี้บิเมตตาสึกกะเลเนี่ยตะตริกว่าเมตตาสรซ้าลงไม่เอามาเนาะไม้มาเตี่ยวได้อยู่
ခန်းနာခန်းနာလို့ပြောမွေးလာလေခန်းနာပြီးထွက်လာဟုတ်လားဘယ်ကခန်းနာမလဲခန်းနာဆိုတမင်းကိုပြောနေတာနော်အဝတ်ဆိုတော့ပေါ်ရနဝတ်ဟာပေါ်နေမှာလို့ခင်ဗျာဝတ်ပေးရမှာပေါ့ဗျာမြားလေဒုက္ခပဲဟောအဲ့ဒါကိုပြောနေတာမဟုတ်ဘူးမော်ဒယ်ဒီဇိုင်းတွေဒါမဟုတ်ရဟာအဲ့ဒါကိုပြောနေတာမင်းဒီခုံဘယ်လောက်ပြင်မလဲပြောကျွန်တော်ပတ်စံမပေးနိုင်လို့အခုမပါလာလို့ဒီဖုန်းလေးထားခဲ့ပြရစီလို့ခင်ဗျားကိုပြောနေတာပေါ့ဗျာလောက်ပါဗျာကျွန်တော်ပြန်လာရွေးဆိုရွေးပါမယ်ဒါလေးခဏလေးပဲယူသွားမှာပါနော်ဟောတော့သိစိတ်နေတယ်ကွာလူတွေကိုကလပ်တက်နာတယ်နော်ကလန်းကြတော့ပတ်စံမတက်နာဘူးလောက်ပါဗျာခဏလေးယူထားလိုက်ပါဗျာခင်ဗျားကလည်းဟုတ်ဒုက္ခမပေးပါတော့ကွာမပြန်ပါတော့ဟောဘာတူလာနေအဲ့ကွယ်ဘာလို့ကြည့်ဘာလို့ရှိတယ်နော်ဟိုဝှက်ချက်ယူမလားဘာလို့ဝှက်ဝှက်ချက်ရောဟောမေကြီးอ่ะโอ้หูจะไม่รู้ส่วนเลยดีคนนี้ดีคนนี้ดีคนอ่ะบวยมาใหญ่เด้เพิ่นมาใส่เด้เอ๊ะสินี่มาทายรู้แล้วก่อนเนี่ยอกโนเซ็งชื่อเลยบวยซะแล้วอยู่ซะได้จิไล่มั้ยฮะทีนี้เหรอตะละเราอ้งน่ะตลอดซ้านนี่อ้งน่ะก็ดุขข์เบิดติญาติมาปานี่ล่ะญาณนี่ผู้คนเบี้ยวดอรมดิสมวิชิเรไม่ชื่อหรอกตกกว่าเว้ยฮะอะไรมาพี่เมฮะตกกว่าปัสสันหนูจะปัสสันจะยินดาราวพ้องตุ่นะละเล่อดิพ้องตุ่ละดิตะเนวคลีเตียวโตตะลงตะลงเวบี้เนี่ยกอตกกว่าไปละก่อนเว้ยมาทั่วกูฮะมาสู้ฮัลโหลเด็กอ๋อมีคู่ชัดเจนเปลี่ยนแล้วนะฮะตะคาแล้วเปลี่ยนแล้วมั้ยตะคาแล้วเปลี่ยนแล้วโหอเมียเปลี่ยนแล้วแกบ่ไม่กลัวไม่มีแล้วนะอเมียเปลี่ยนแล้วมั้ยอกุเสร็จแล้วบรรทุกเปลี่ยนมีอเพมีอเพโอ้ยအဘယမလကြီးကျောင်းတော်ပြီအဘယကျောင်းကောင်းတဲ့ဘောနဲ့တတ်တာလေးကိုဆက်နေရလားဖေဖေရဲ့မင်းငါသားဖို့ကိုမင်းဘယ်လိုရလာလဲအော်ဂျယ်လီဘီကနေတာဒါလားနော်အရှုပ်တယ်မရှင်းအောင်နေတယ်နေတာကလေဒီဖုန်းကိုထားတယ်ပြီးတော့မာယဝေချဖို့ယူတော့တာအဲ့ဒါဘာကောင်းလဲちょっと待ってな。いや、いや、いや、いざ見たら、テンスから来る。え、ホビ、ちょっと、こっちに来られないな。
ก็ได้มาอ่ะเปล่าเนี่ยชื่อเปล่าเนี่ยอ่ะกูก็มาเตี่ยวเลยเว้ยถ้าท่านนี่ตะเงินเจ๊นี่เอาได้ล่ะนี่นี่แหละเอากูขึ้นมาเลยซื้อมาเอามานี่กูนี่ว่าอี้จี้เนี่ยสึกาเปล่าเสียชื่อเปล่าเนี่ยๆเลยเลยเอากูเอ๊ะไอ้แช่ยี้จี้นี่เนาะขึ้นมาเลยว่าเดี๋ยวหวังว่าไอ้แช่ยี้จี้นี่เนาะหวังว่านี่กูเปล่าเสียชื่อกูอ่ะตัวแม่ยี้จี้นี่อ่ะเอากูจะเนี่ยน่ะดิกูว่าจะชื่อมันเนี่ยเลยเนาะเนาะจะมาดิมาซะ
啊，姐，你别到处都搞别的方面吧。还有没有？哎，还有没有？哎，我跟你讲嘛，说，没房没地啊。我跟你说，还有没有地啊？别的。啊，姐，对吧？哎，哎，两个夫妻嘛，两个夫妻。啊，那那两个夫妻了，别的没啊？你把钱拿的，不能拿钱的。看到你了，没有嘞？哎，妈妈在没有？哎，别别啦，别别啦！你把我，我父亲在哪里？没有？大什么？看到你了，两个都别脸了，空标脸不叫的。没有嘛，没有。家人，哎，妈，我干嘛给妈？家人，哎，别别啦，给，不是不是，把有哪个呀？喏，那家人啊，不要家人。没有。喂，哦，俺不要来家人啊，都。家人。哎，你家里哪个？你别闹，别闹，别闹，别闹嘛！哇，没那么家里叫我那表，反正没人。那我嘛，五千没到，千没了。五千是的呀，三千那边买了的。啊，我帮我查的，哎，那个老表就来我旁边了。你没来的，我没来的。五千没了没有？我嘛，那那边的你嘛变成哪来？我没查过啦。我那个，哎，千千没了，我不想买，那千没了，哇！哎，都可能五千不了。啊，五千了，不了的。哎哎哎，那那等一下吧。啊，得得得得，哎呀！好一点了，好一点了。哎，都那里还好，我这等我用的了。你们那个回来的这里米，哪里了？这里高了，都已经好。哎哎哎，别别别，要别了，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 别你看看你那高粱，你这个油没得高呢，哈哈，行吧，这里米。哎，这里米你看看嘛，我把你给米啊的。这里抓到没？抓到，抓到，抓到。你有米了吗？米了都捡起来了。对，抓米啊，这里米，哪里把刀讲？大家米啊，这里米。杜天，杜天，米也起皮到哪了？我，这啥子？不会记着了我了吗？你用空调哪能着？我都起皮都空调了着。哦，要没人弄了我哇，要，你跟上面转，那边也是那边交流哇，妈的，你看这不有这个电脑没？我不让丢哇，我都我知道要丢。要，我刚把风扇搞了。哎呀呀，我老娘刚把我的风扇关了，哇，都要了都行，你我老在庙下买的，我那背面的嘛，我再没上来了哇，家大里里，阿爸骗人啊，不急嘛来的，我上来了嘛。妈说陪留一下，你也干一干什么现在的？妈说哎呦，一天几夜了，花了咋呗？你单身有几万？今年几月？今年没得找，刚到平安。哎，都明年那个不要变了嘛？不变了，没得不搞了呗。这样，要没碰你话，你啥用？以后聊。地下生产咯，边个干的个嘛？这边。家里你跑么干都没有，恁在内外里要拍多少里？还让我面了吗？大伯去了了。我去啊。
ဖြစ်ကဈေးမှာငါတို့မလောက်ဈေးစောင့်နေတာဟာငါတို့ပြန်လာရင်ပြီးတော့တင်းတင်းဖြစ်နေတော့ပါလေသူ့ကိုသူ့တော့သူ့တော့ပြန်ပြောင်းမှချင်တယ်နော်ငါတို့နဲ့သဘောပဲလေနေအဲ့ဒါဆိုငါတို့ပြည့်ချက်တော့ပြန်ယူပါမယ်အဲ့ဘောအဲ့ဒါမှပြန်ချက်နိုင်မှာပေါ့နော်ဆက်ရှိမယ်ကျောင်းကနေတဲ့မှာလိုက်ပါမှာပါ။အဲ့မင်းကောက်ကောက်လိုက်။နော်။ဒီကဟာတော့လာလိုက်။မင်းလည်းလာတော့ဘူး။အေးရ။နေတဲ့ဝါလာပြရမှာလားရ။ပြပါရ။ကောမနက်ကပဲနှင်းသက်ကိစ္စနဲ့ပတ်သက်ပြီးတော့သားမနဲ့ရောစကားများကြတယ်ဖေဖေကလည်းစိတ်မထိန်နိုင်ဘူးကိုကိုကိုထိုးလိုက်တော့ကိုကိုလည်းစိတ်ဆိုးပြီးအိမ်ပေါ်ဆင်းသွားတယ်ဖေဖေကခုနကဖုန်းလေးပြောနေပြီးတော့အပြင်ထွက်သွားတယ်ဒုက္ခပါပဲကိုကိုတော့လိုက်သွားတာဘူးသူကတော့ရှုပ်ကုန်ပြီထင်တယ်မဖြစ်ဘူးကိုမာတို့ဒီပြဿနာကိုရှင်းမရမယ်ခိုးလေးလာလိုက်ခဲ့သွားမယ်ခွဲသွားမယ်နှင်းသက်စီကိုလေသူထပ်ပါတော့နှင်းသက်စီကိုပဲသွားရနေမှာကနလေဦးကဖုန်းလေးပါရှာပြီးလိုက်သွားတယ်ဆိုတော့သူတို့စီကိုပဲသွားလာနေမှာပေါ့သူတို့နှစ်ယောက်မလျှောက်သေးဘူးဆိုလို့ရှင်တော့ဘာပဲဖြစ်ဖြစ်တက်ကအဖြစ်မှန်နဲ့သိထားတဲ့လေမဟုတ်ဘူးလားဟုတ်ပါတော့ဗောခန့်နော်ကျွန်မမိတ်ဆွေဟိုတယ်လီဖုန်းဆက်တဲ့မိတ်ဆွေလားဒီနားမှာလားခင်ဗျာလားဟုတ်တယ်ခင်ဗျာဘယ်လိုလဲဟိုဟိုဟိုတယ်လီဖုန်းထားသွားတာလေခွေးချက်ခွေးချက်နဲ့ပတ်သက်ပြီးတယ်လီဖုန်းထားသွားတာအဲ့ကျွန်တော်တယ်လီဖုန်းလာရွေးတာခင်ဗျာရောက်စားလိုက်ပြီလားဘင်းမရောက်စားပါဘူးမရောက်စားပါဘူးသူကအခုလာရွေးတော့တော့ပတ်စံတောင်းပြီးပေးတော့တယ်နော်ကိုလိုရှုပ်တယ်ကောဘယ်လိုရှုပ်လဲဟိုကြုံသားကိုကြုံပြောနေတာဟောအဲ့သူပြေးသွားကြမှာပြောဟမ်နင်းနင်းနင်းအော်ဘယ်ပို့တော့မင်းနင်းနင်းတက်နင်းတက်ရင်တောင်းရဲမရှိခွာနင်းတက်ဆိုပေအစ်စကားပြောမင်းလေမြက်ဖြတ်ဦးလားမသိဘူးဒီမဲ့နင်းတက်ကဓမ္မနေတာအတော့အိမ်မှာတွန်းနေမှာပေါ့သူ့အိမ်မှာတွန်းနေတာငါသိရပါဘောကဟိုနေစုံမပြားများချားမိသားလို့ဓမ္မနေတယ်ဆိုတာမသိနိုင်ဘူးလားအာအော်တန်းငါရောလည်းလက်ကြားလိုက်တယ်တဲ့ဟိုဝင်းကဘာမီယာမနေတယ်ဝင်းကဘာမီယာရေလို့ကွာဝင်းကဘာလမ်းဖြစ်လဲဝင်းကဘာလမ်းဝင်းနာမီယာဖြစ်လဲဝင်းနာမီယာပြောရမလဲမီယာကွာတော်ရှုပ်တယ်အဲ့ဘာလဲရှုပ်ဘူးကိုညမကိုနေတာကိုရှုပ်ရကြောင်းကြီးသူဘာသာခါနားလို့ငါတဲ့တဲကိုရှုပ်ရှက်ကိုခတ်နေတာပဲနော်မပါလိုက်ကဘုမရက်ထားတယ်ဟွန်းဘယ်လိုပါလဲ
我比比伊人一点，我妈的，你们在哪路？在老家路那人才不嘛，阿的不会打的啊！够了够了！哎呀，够了！够！我这三龙九都上校尉，配那俺杨皮个，俺三年兵嘛算了。阿皮啊，你那俺都保不住，我背上来，俺哥一路阿皮谁来的？俺你弟。 估计嘛，你妈他的表来了，不？你得，你哪一码的哈？你好哪一码的？妈妈这里，你雷娘母的妈呀的，好吧？啊，你我这个油都开了啊，你哪来的？你咋不抓表嘞？你抓了。 我没带钱。啊！不行，我这。危险两码的。我这个人不好开。不看呐，你都看到人安那的了。你那个都没啥给大妈啥的呀？我说危险是两边开的，我应该就是开大的。就哎呀，真搞笑。好的，俺要你个危险是两边一样，上不了，难得不难得。那我来干了。 哎，今天吃的多，我不是大气吧？哎，好吧。哦，你不要表白了，都是我先表的。哎，听不完的话。你看咯，你在吃那刚来时候，我妈阿嫂哎呀，滴滴答。新东啊，这我表嫂拿的那笔钱上里头，哎，咱们干嘛不能表人家嘞？干嘛？干嘛的？没落地啊嘞？我这口罩里该妈妈钱别弄啊，现在该上面下过头来的哩，哎，给他干嘛钱？哈哈哈哈。 爸爸，别别，回去我妈都等了你还没走，去哪里说？哎，你该去吃不？走不走？来啦！爸爸，来啦！哎，太多了。 เสียเปลี่ยนกล้องไม่ต้องเจ้าเลยเสียนั่นอยู่แบบนั้นนั่นนั่นเราไม่รู้อะไรอยู่อะไรแต่แกรู้ตัวเสียลาเสียชีวิตสันนิษฐานว่าเจ้าเนี่ยเปล่าโอเคว่าเสียเสียเสียงว่าไปรู้เราเสียงเราอย่างไรเสียนั่นไม่รู้เสียงเราอย่าง เสียวันเดียวว่าจ้างเนาะเฮ้ยก็ไม่ต้องเสียวเลยก็ไม่ไปเชื่อเรื่องนั้นไม่เชื่อเนาะน้องสาวอันนี้ไปเชื่อหาซีบอพี่เลยหาไปเชื่อเรื่องพามไปเลยเฮ้ยไปเชื่อไปไหวท่าล่ะโอ้โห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 
ရပါတယ်ဗျာ။ခင်ဗျားပြောတဲ့သားသမီးဆိုတာတိတ်ကြောက်စရာကောင်းတာပဲ။ကျွန်တော်အသားကိုကျွန်တော်မတွေ့ခင်ဟာတပ်ပစ်ချင်အောင်ဒေါသထွက်နေတာ။ကားရှိမှအားကိုလည်းတွေ့လိုက်ရော။တင်းစရာရှိငါပဲတင်းပစီတော့ဆိုပြီးစီရတယ်ရောဆွဲလိုက်လေ။အခုဖြစ်သွားတာ။အေးလေ။သူလည်းမကြခင်သားသမီးဆိုကြောင်တည်တော့ပါ။ကြောင်ကြရလားအာသမီသောဆိုတာမျိုးမကြခင်သိလာတယ်ကြားရတော့ဟုတ်တယ်ဒါနဲ့ဒီဘောသမီးကကောင်းပြီဘာဖြစ်လို့ကြီးချက်စီရလားဟမ်ဒါနဲ့ညီပြောတော့ညီတငယ်ချင်းကားအက်ဆီဒန့်ဖြစ်လို့ဝီးချဲဝယ်ပြရဆိုရှင်းစက်မအောင်ရှင်းစက်မအောင်အဲ့ဒါလည်းကြည့်တော့ဦးမင်းထက်ရေခစ်ကလာတာတိတ်မရဘူးထွင်လိုက်ကြလိုက်လို့ကိုမမိတော့ဘူးဟုတ်တယ်ဟုတ်တယ်ဘာကြောင့်သူတို့နှစ်ယောက်ဒီလိုဝီးချဲပေါ်ရောက်သွားတယ်ဆိုရယ်ဇလန်းစကြည့်လို့လေမရရတဲ့လူကိုယ်တိုင်ကိုတွေ့ရရလားတတိကြောင့်ရဲ့ဟာငါအမိသိထားခြင်းရဲ့တမီးကောင်မှာရှင်းပြတော့ပါပဲ။ဥလိုဇက်ရီလေးတော့ကွာ။ဒီခါတော့လေသားနဲ့တမီးကတူးနဲ့တူးစာနာသနာမှုတွေနဲ့ဟန်ဆောင်ထားကြတာပဲ။ဟမ်။လူသားချင်းချင်းချစ်ခင်ရိုင်းပင်တဲ့စိတ်ကြောင်းဆိုတော့လေကျမတို့လူကြီးတွေကခွန့်လွန်ပေးရမှာပေါ့။ဟုတ်ဘူးလား။ဒါပေါ့ဗျာ။ဒါပေါ့ဒါပေါ့။ဟေးကောင်လေး။မင်းတို့ဝီချဲပူဇာဒီခါတော့အားအတွက်ဖြစ်နေပြီတော့။အိုးဗေးအဲချဲဝဲဝဲလာချဲဝဲဝဲလာအဲလိုက်လိုက်ချလာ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 ချဲလာချဲလာချဲလာလာချဲလာလာချဲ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 လာကျားရတဲ့လူတွေရောရပါမယ်။